ມະນຸດເຮົາມີຄວາມຜູກພັນຢູ່ກັບຄວາມເຊື່ອແຕ່ເກີດຈົນຕາຍ. ການດຳເນີນຊີວິດຂອງມະນຸດມັກກ່ຽວຂ້ອງກັບຄວາມເຊື່ອ, ເພາະວ່າມະນຸດເຮົານີ້ໃຊ້ຄວາມເຊື່ອເປັນສິ່ງທີ່ອະທິບາຍເຫດຜົນ ແລະ ການປະຕິບັດຕ່າງໆ, ໂດຍສະເພາະວິຖີດັ້ງເດີມຂອງລູກອີສານ ອີງຢູ່ກັບທຳມະຊາດຢ່າງແນບແໜ້ນ. ດັ່ງນັ້ນ ເມື່ອເກີດເຫດການນອກເໜືອຄວາມສາມາດທີ່ຊິອະທິບາຍໄດ້, ຈຶ່ງມີຄວາມເຊື່ອວ່າສິ່ງເຫຼົ່ານັ້ນເກີດຂຶ້ນເພາະມີອຳນາດລຶກລັບ ຫຼື ສິ່ງທີ່ເໜືອທຳມະຊາດເຮັດໃຫ້ເກີດ. ຕໍ່ມາເມື່ອວິທະຍາການສະໄໝໃໝ່ໄດ້ຈະເລີນກ້າວໜ້າ ແລະ ສາສະໜາໄດ້ເຂົ້າມາມີບົດບາດໃນຊີວິດມາກຫຼາຍຂຶ້ນ, ມະນຸດກະສາມາດອະທິບາຍປາກົດການນັ້ນໄດ້ ແລ້ວກະມີທີ່ຍຶດໜ່ຽວຈິດໃຈ. ແຕ່ຄວາມເຊື່ອດັ້ງເດີມກະບໍ່ໄດ້ເລືອນຫາຍໄປແຕ່ຢ່າງໃດ. ຄວາມເຊື່ອເລື່ອງສິ່ງເໜືອທຳມະຊາດກະຍັງຄົງສືບເນື່ອງມາໃນສັງຄົມຄົນອີສານເຮົາຈົນກະທັ່ງເຖິງປັດຈຸບັນ. ຄວາມເຊື່ອ ແລະ ກະການນັບຖືຜີ ຫຼື ສິ່ງເໜືອທຳມະຊາດຂອງຊາວອີສານ ເປັນສິ່ງທີ່ສືບທອດຄວາມເຊື່ອມາຈາກບັນພະບຸລຸດ ແລະ ກະມີບົດບາດຕໍ່ການດຳລົງຊີວິດຂອງຄົນອີສານ. ຜີ ຫຼື ວິນຍານ ເປັນສິ່ງທີ່ຊາວອີສານໃຫ້ຄວາມເຄົາລົບນົບນອບ, ກາບໄຫວ້ບູຊາ ແລະ ປະກອບພິທີກຳຕ່າງໆຂຶ້ນ ເພື່ອໃຫ້ເກີດຄວາມປົກກະຕິສຸກຂອງຕົນ ແລະ ກະຄົນໃນສັງຄົມ, ໂດຍສະເພາະໃນປະເພນີຮີດ 12 ທີ່ມີການເຮັດບຸນອຸທິດແກ່ຜີ, ເທວະດາ ແລະ ເຫຼົ່າບັນພະບຸລຸດທີ່ລ່ວງລັບດັບຂັນໄປແລ້ວ. ບໍ່ວ່າຊິເປັນບຸນເຂົ້າກຳຍາມເດືອນອ້າຍ, ບຸນຊຳຮະຍາມເດືອນເຈັດ, ບຸນເຂົ້າປະດັບດິນຍາມເດືອນເກົ້າ ແລ້ວກະບຸນເຂົ້າສາກຊ່ວງເດືອນ 10. ຜີໃນການຮັບຮູ້ຂອງຊາວອີສານນັ້ນເປັນສິ່ງທີ່ມີຈິດໃຈ, ມີຄວາມຮູ້ສຶກນຶກຄິດ, ມີຄວາມໂລບ, ຄວາມໂກດ, ຄວາມຫຼົງ ແລະ ມີທີ່ຢູ່ອາໄສ ຫຼື ອານາເຂດທີ່ຊັດເຈນ ເຊັ່ນດຽວກັນກັບມະນຸດໂລກທົ່ວໄປ. ຄົນອີສານເຮົາຍັງເຊື່ອວ່າຜີມີພຶດຕິກຳທັງໃຫ້ຄຸນ ແລະ ກະໃຫ້ໂທດແກ່ມະນຸດໄດ້. ຜີທີ່ມີບົດບາດສຳຄັນຕໍ່ການດຳລົງຊີວິດຂອງຊາວອີສານກະມີຈັ່ງຊີ້ຄັບພີ່ນ້ອງ. ໜຶ່ງ, ຜີແຖນ ຫຼື ຜີຟ້າ. ເຊື່ອກັນວ່າຜີແຖນນັ້ນເປັນຜູ້ສ້າງສັບພະສິ່ງຕ່າງໆຂຶ້ນມາໃນໂລກມະນຸດ ແລ້ວກະຄອຍໃຫ້ຄວາມຊ່ວຍເຫຼືອມະນຸດເມື່ອຍາມຕົກທຸກໄດ້ຍາກເດືອດຮ້ອນ. ເຊັ່ນ ຍາມເກີດພາວະຝົນແລ້ງຝົນແຫ້ງ, ຊາວອີສານກະຊິປະກອບພິທີກຳເຮັດບຸນບັ້ງໄຟເພື່ອບູຊາຜີແຖນ ເພື່ອໃຫ້ຝົນຕົກຕ້ອງຕາມລະດູການ ຫຼື ເມື່ອມີອາການເຈັບໄຂ້ໄດ້ປ່ວຍບໍ່ສະບາຍ, ຊາວອີສານກະມີການເຊີນຜີຟ້າລົງມາຈາກສວງສະຫວັນ ເພື່ອທຳການຮັກສາຄວາມເຈັບໄຂ້ໄດ້ປ່ວຍ. ອີກຜີໜຶ່ງຄືຜີປູ່ຕາ, ເປັນຜີບັນພະບຸລຸດປະຈຳໝູ່ບ້ານຂອງຊາວອີສານ. ເມື່ອມີການຕັ້ງບ້ານເຮືອນ ຫຼື ອົບພະຍົບໂຍກຍ້າຍໄປຕັ້ງຫຼັກແຫຼ່ງໃໝ່, ຊາວອີສານເຮົາກະຊິອັນເຊີນຜີປູ່ຕາໄປນຳຢູ່ສະເໝີ. ດັ່ງນັ້ນ ເມື່ອມີການຕັ້ງຊຸມຊົນໃໝ່, ຊາວອີສານຈຶ່ງຕັ້ງສານໃຫ້ເປັນທີ່ຢູ່ຂອງຜີປູ່ຕາ. ຊາວອີສານເຊື່ອວ່າຜີປູ່ຕາຊິຄອຍຄຸ້ມຄອງລູກຫຼານໃຫ້ຢູ່ເຢັນເປັນສຸກ. ນອກຈາກນີ້ຍັງເຊື່ອວ່າຜີປູ່ຕາສາມາດດົນບັນດານໃຫ້ສິ່ງຕ່າງໆເປັນໄປຕາມທີ່ຊາວບ້ານຮ້ອງຂໍໄດ້ອີກນຳ, ເຊັ່ນ ການຂໍໃຫ້ມີໂຊກໃນເລື່ອງການທຳງານ ຫຼື ຄວາມຈະເລີນກ້າວໜ້າໃນໜ້າທີ່ການງານ. ຂະນະດຽວກັນກໍຍັງເຊື່ອວ່າຜີປູ່ຕາສາມາດສະແດງອິດທິລິດປາຕິຫານໃຫ້ຜູ້ລ່ວງລະເມີດເກີດອາການເຈັບໄຂ້ໄດ້ປ່ວຍໄດ້. ອີກຜີໜຶ່ງຄືຜີມະເຫສັກລັກບ້ານ. ມະເຫສັກຕາມຄວາມເຊື່ອກໍແປວ່າເທວະດາຜູ້ໃຫຍ່. ຊາວບ້ານອີສານເຊື່ອວ່າດວງວິນຍານຂອງບັນພະບຸລຸດຍັງຄົງວົນວຽນຄອຍດູແລໃຫ້ຄວາມຄຸ້ມຄອງແກ່ລູກໆຫຼານໆຢູ່. ເມື່ອລູກຫຼານຢູ່ເຢັນເປັນສຸກ ປາສະຈາກໂລກໄພໄຂ້ເຈັບ ຫຼື ໂຈນຜູ້ຮ້າຍບຽດບຽນ, ກໍຕ້ອງອາໄສຫຼັກບ້ານຫຼັກເມືອງເປັນສິ່ງປະກັນຄວາມໝັ້ນຄົງ, ຄວາມປອດໄພ. ດັ່ງນັ້ນ ຊາວອີສານຈຶ່ງມີປະເພນີໄຫວ້ຜີມະເຫສັກຫຼັກເມືອງ ນັບຕັ້ງແຕ່ມື້ຂຶ້ນ 1 ຄ່ຳເດືອນ 6 ໄປຈົນສິ້ນສຸດເດືອນ 7 ດັ່ງປາກົດໃນຮີດ 12 ຄວາມວ່າ ເປັນທ້າວເປັນພະຍາ ເມື່ອເຖິງເດືອນ 7 ໃຫ້ບູຊາເທບພະຍາດາອາລັກ ມະເຫສັກຫຼັກເມືອງ, ຫູເມືອງຕາເມືອງຢ່າຂາດ, ບ້ານເມືອງຈັ່ງຊິຊຸ່ມເຢັນເປັນສຸກ. ຜີມະເຫສັກ ຈັ່ງປຽບສະເໝືອນວິນຍານຂອງບັນພະບຸລຸດທີ່ຄອຍປົກປັກຮັກສາດິນແດນຖິ່ນໝ່ອງຫັ້ນ, ເຊິ່ງຄ້າຍໆກັບພະພູມເຈົ້າທີ່. ອີກຜີໜຶ່ງຄືຜີຕາແຮກ, ເປັນຜີປະຈຳທ້ອງໄຮ່ທ້ອງນາ. ຊາວອີສານເຊື່ອກັນວ່າເປັນຜີທີ່ປົກປັກຮັກສາພືດສວນໄຮ່ນາ ແລະ ເຮັດໃຫ້ເຂົ້າກ້າຈະເລີນງອກງາມອຸດົມສົມບູນ, ການເຮັດນາຊິໄດ້ຜົນດີ. ຈັ່ງມີການເສັ້ນໄຫວ້ຜີຕາແຮກທຸກປີ, ຄືກ່ອນລົງມືປັກດຳ ແລະ ການເກັບກ່ຽວ. ຜີຕໍ່ມາຄືຜີເຊື້ອ ຫຼື ຜີປະຈຳຕະກູນ, ໝາຍເຖິງຜີບັນພະບຸລຸດລະດັບຄອບຄົວທາງຝ່າຍສາມີ ຫຼື ພັນລະຍາ, ເຊິ່ງແຕກຕ່າງກັບຜີບ້ານຜີເຮືອນ, ເພາະມີສະເພາະບ້ານ ສະເພາະຕະກູນເທົ່ານັ້ນ. ໂດຍເຊື່ອວ່າຜີເຊື້ອປະຈຳຕະກູນນີ້ຊິຄອຍໃຫ້ຄວາມຄຸ້ມຄອງສະມາຊິກໃນຄົວເຮືອນໃຫ້ຢູ່ເຢັນເປັນສຸກ. ການຊິເຮັດຊິທຳກິດຈະກຳໃດໆໃນຄອບຄົວ ຈຶ່ງມີການບອກເລົ່າກ່າວຜີເຊື້ອຢູ່ສະເໝີ, ເຊັ່ນ ການແຕ່ງງານ, ການບວດ, ການເຮັດບຸນ ແລະ ກະການເກີດ. ນອກຈາກນີ້ ຜີເຊື້ອຍັງໃຫ້ຄວາມຄຸ້ມຄອງລູກຫຼານທີ່ແຍກໂຕອອກໄປສ້າງຄອບຄົວໃໝ່ອີກນຳ. ອີກຜີໜຶ່ງຄືຜີບ້ານຜີເຮືອນ, ເປັນຜີທີ່ມີຄວາມແຕກຕ່າງກັບຜີເຊື້ອປະຈຳຕະກູນ. ຜີບ້ານຜີເຮືອນນັ້ນເປັນຜີເຈົ້າທີ່ ເຊິ່ງສະຖິດຢູ່ໃນບ້ານເຮືອນ, ຄອຍໃຫ້ຄວາມຄຸ້ມຄອງສະມາຊິກໃນຄອບຄົວ. ຫາກສະມາຊິກໃນຄົວເຮືອນໃດປະພຶດໂຕໄປໃນທາງເສື່ອມເສຍ, ຜີບ້ານຜີເຮືອນກໍຊິດົນບັນດານໃຫ້ເຈັບໄຂ້ໄດ້ປ່ວຍບໍ່ສະບາຍ. ດັ່ງນັ້ນ ຜີບ້ານຜີເຮືອນຈຶ່ງເປັນຜີທີ່ຄອຍກຳກັບພຶດຕິກຳຂອງຄົນໃນຄົວເຮືອນ ໃຫ້ຢູ່ໃນຄັນລອງຄອງທຳທີ່ຖືກຕ້ອງ. ອີກຜີໜຶ່ງຄືຜີໃນທຳມະຊາດ, ເຊິ່ງຊາວອີສານເຊື່ອວ່າ ຜີປະເພດນີ້ມີຢູ່ທົ່ວໄປໃນປ່າ, ໃນພູ ຫຼື ຕາມຕົ້ນໄມ້ໃຫຍ່, ຕາມແຫຼ່ງນ້ຳ. ແລະ ກໍເຊື່ອວ່າຜີເຫຼົ່ານີ້ສາມາດໃຫ້ຄຸນ ຫຼື ໂທດແກ່ຄົນໄດ້ຄືກັນ. ທີ່ເວົ້າມາຊິເຫັນໄດ້ວ່າຄວາມເຊື່ອກ່ຽວກັບຜີ ຫຼື ສິ່ງເໜືອທຳມະຊາດຂອງຄົນອີສານ ມັກເປັນເລື່ອງທີ່ສືບທອດມາຈາກບັນພະບຸລຸດ, ຈັ່ງສະທ້ອນໃຫ້ເຫັນເຖິງຂະບວນການປັບໂຕທາງສັງຄົມ ແລະ ການສະແຫວງຫາຄວາມໝັ້ນຄົງທາງຈິດໃຈຂອງຄົນອີສານ. ຄະຕິຄວາມເຊື່ອ ແລະ ກະການນັບຖືຜີຂອງຊາວອີສານ ຈັ່ງເຮັດໜ້າທີ່ເປັນສະຖາບັນຄວບຄຸມກຳກັບຄວາມປະພຶດຂອງສະມາຊິກໃນຄອບຄົວ ແລະ ຊຸມຊົນ ໃຫ້ປະຕິບັດຕົນຢູ່ໃນກອບແຫ່ງສິນລະທຳ ແລະ ປະເພນີອັນດີງາມ ຕາມບົດບາດໜ້າທີ່ຂອງແຕ່ລະຄົນ, ມີຜົນເຮັດໃຫ້ຊຸມຊົນເກີດຄວາມສະຫງົບສຸກຮົ່ມເຢັນ. ການປະພຶດປະຕິບັດຝ່າຝືນ ຫຼື ລະເມີດກົດເກນ ເຊັ່ນ ການລ່ວງລະເມີດຍິງສາວຈັບມືຖືແຂນ, ການຄົບຊູ້ສູ່ຊາຍ, ການທະເລາະວິວາດໃນຍາດຕິພີ່ນ້ອງ, ການບໍ່ສະແດງຄວາມສຳມາຄາລະວະຕໍ່ຜູ້ເຖົ້າຜູ້ແກ່ ຊິເປັນເຫດໃຫ້ຜີລົງໂທດ, ໂດຍອາດເຮັດໃຫ້ເຈັບປ່ວຍໄຂ້ ຫຼື ປະສົບເຄາະກຳອື່ນໆກໍໄດ້. ສາສະໜາຂອງຊາວອີສານກະເປັນຮູບແບບຂອງຄວາມເຊື່ອທີ່ມີການປະສົມປະສານຂອງລັດທິສາສະໜາຫຼາຍຢ່າງເຂົ້ານຳກັນ, ໂດຍສັງຄົມຊິຄັດເລືອກເອົາສະເພາະສ່ວນທີ່ສອດຄ່ອງເໝາະສົມກັບຊີວິດປະຈຳມື້ປະຈຳເວັນ ແລະ ວິຖີວັດທະນະທຳຂອງແຕ່ລະທ້ອງຖິ່ນ, ຈົນນຳໄປສູ່ຄວາມເຊື່ອທີ່ມີຮູບແບບສະເພາະ, ເຊິ່ງບໍ່ໄດ້ເປັນໄປຕາມຫຼັກປັດຊະຍາທີ່ຖືກຕ້ອງຂອງສາສະໜາໃດສາສະໜາໜຶ່ງ ແລະ ບໍ່ແມ່ນຄວາມເຊື່ອຖືຢ່າງງົມງາຍໄຮ້ເຫດຜົນ. ສາສະໜາຊາວບ້ານຂອງຊາວອີສານທົ່ວໄປປະກອບຂຶ້ນດ້ວຍຮູບແບບຄວາມເຊື່ອຫຼັກສາມປະການ ຄືການນັບຖືຜີ, ຄວາມເຊື່ອສາສະໜາພາມ ແລະ ສັດທາໃນພະພຸດທະສາສະໜາ. ແຕ່ທັງນີ້ທັງນັ້ນ ກະບໍ່ມີຄວາມເຊື່ອໃດຄວາມເຊື່ອໜຶ່ງດຳລົງຢູ່ໄດ້ໂດຍອິດສະຫຼະ, ຕ່າງມີການປະສົມປະສານ ແລະ ກະກົມກືນເປັນສ່ວນໜຶ່ງຂອງກັນແລະກັນ ໃນລັກສະນະຂອງການເກື້ອກູນອາໄສເຊິ່ງກັນແລະກັນ, ກໍ່ໃຫ້ເກີດເປັນປະເພນີ ແລະ ວັດທະນະທຳທີ່ເປັນເອກະລັກສະເພາະຂອງທ້ອງຖິ່ນພາກອີສານ. ໃນສັງຄົມອີສານມີການນັບຖືສາສະໜາພຸດແບບຊາວບ້ານ ກໍຄືພຸດທະສາສະໜາທີ່ປັບເຂົ້າກັບຈາຣີດຂອງຊາວບ້ານ, ມຸ່ງທີ່ຊິສັ່ງສອນໃຫ້ຄົນເປັນຄົນດີ ມາກກວ່າທີ່ຊິສອນຄົນໃຫ້ລະໂລກີໄປສູ່ນິບພານຕາມປັດຊະຍາພຸດທະສາສະໜາ. ຄວາມເຊື່ອກ່ຽວກັບພະພຸດທະສາສະໜາໃນສັງຄົມອີສານ ຈັ່ງແບ່ງອອກເປັນສອງລະດັບ ຄືລະດັບໂລກີຍະກັບລະດັບໂລກຸດຕະລະ. ຄວາມເຊື່ອລະດັບໂລກິຍະກໍຄື ຄວາມເຊື່ອໃນທາງພະພຸດທະສາສະໜາທີ່ມຸ່ງສັ່ງສອນໃຫ້ຜູ້ປະຕິບັດທຳປະສົບຄວາມຈະເລີນໃນການດຳເນີນຊີວິດ ແລະ ເອື້ອຕໍ່ການໃຊ້ຊີວິດຢູ່ໃນສັງຄົມຢ່າງລາບລື່ນ. ດັ່ງນັ້ນ, ຄຳສອນໃນລະດັບນີ້ຈຶ່ງມຸ່ງເນັ້ນໃນເລື່ອງໂລກິຍະສຸກ, ຄືມຸ່ງສັ່ງສອນເພື່ອໃຫ້ເກີດຄວາມສຸກໃນພົບນີ້ ແລະ ຫວັງຜົນໃນພົບໜ້າ. ເຊັ່ນ ການໃຫ້ຮູ້ຈັກເຮັດບຸນເຮັດທານແກ່ຕົນເອງ ແລະ ກັບຜູ້ອື່ນ, ບໍ່ບຽດບຽນຊຶ່ງກັນແລະກັນ ຈັ່ງຊີ້ເປັນຕົ້ນຄັບ. ໂດຍຄຳສອນໃນລະດັບໂລກິຍະທີ່ສຳຄັນກໍຄືການນັບຖືສິນຫ້າ ສິນແປດ ເຊິ່ງເປັນຄຳສອນທີ່ເຮັດໃຫ້ຜູ້ປະຕິບັດບໍ່ເດືອດຮ້ອນທັງຕໍ່ຕົນເອງ ແລະ ກັບຜູ້ອື່ນ. ນອກຈາກນີ້ຍັງມີຄຳສອນເລື່ອງອິດທິບາດສີ່ ເຊິ່ງເປັນຫົນທາງສູ່ຄວາມສຳເລັດ, ຄຸນນະທຳທີ່ນຳໄປສູ່ຄວາມສຳເລັດແຫ່ງຜົນທີ່ມຸ່ງໝາຍ ກະປະກອບໄປດ້ວຍ ສັນທະ ວິລິຍະ ຈິດຕະ ວິມັງສາ. ຊິເຫັນໄດ້ວ່າຄຳສອນໃນລະດັບໂລກິຍະ ເປັນຄຳສອນທີ່ເຮັດໃຫ້ຊາວອີສານເກີດຄວາມເຊື່ອເລື່ອງການວຽນວ່າຍຕາຍເກີດ, ບາບບຸນຄຸນໂທດ, ນະລົກສະຫວັນ. ດັ່ງຜະຫຍາຂອງຄົນເຖົ້າຄົນແກ່ທີ່ວ່າ ບຸນບາບນີ້ເປັນຂອງຄູ່ຄືເງົາ, ເງົານັ້ນໄປຕາມເຮົາສູ່ວັນບໍ່ມີເວັ້ນ. ຄັນເຮົາພາມັນຫຼິ້ນ, ພາມັນເຕັ້ນແລ່ນ, ພາມັນແອະແອ່ນຟ້ອນ, ເງົານັ້ນກະແອ່ນນຳ. ເຮົານັ່ງຍ່ອງຍໍ, ເງົາກະນັ່ງລົງນຳ. ຍາມເຮົາເອົາຫຼັງນອນອ່ອນລົງນອນດ້ວຍ. ຄັນເຮົາໂຕນລົງຫ້ວຍພູເຂົາຫຼາຍລັນ, ຂຶ້ນຕົ້ນໄມ້ຜາລາດດ່ານເຂົາ, ເງົາກະຕາມລ້ຽວເກາະກ່ຽວພັນທະນັງ, ບໍ່ໄດ້ມີຍາມຫ່າງເຫີນກັນໄດ້. ອັນນີ້ສັນໃດແທ້ ທັງສອງບຸນບາບ ມັນກະຕິດຕາມຕໍ່ກົ້ນນຳສົ້ນຜູ້ທຳນັ້ນແຫຼ້ວ. ຄວາມເຊື່ອລະດັບໂລກຸດຕະລະ ຄືຄວາມເຊື່ອໃນລະດັບການມຸ່ງພິຈາລະນາທຳ ທີ່ນຳໄປສູ່ການຫຼຸດພົ້ນຈາກໄຕພູມ ແລະ ເຂົ້າສູ່ນິບພານ, ເຊັ່ນ ການບໍ່ຍຶດໝັ້ນໃນອຸປາທານ ແລະ ຮູ້ແຈ້ງໃນຂັນຫ້າ ໄດ້ແກ່ຮູບ, ເວທະນາ, ສັນຍາ, ສັງຂານ ແລະ ກະວິນຍານ ວ່າສິ່ງເຫຼົ່ານີ້ເປັນສິ່ງທີ່ບໍ່ໜ້າຮັກ, ບໍ່ໜ້າພິສະໄໝ, ບໍ່ໜ້າຍິນດີ, ຈັ່ງສາມາດສະຫຼັດຄວາມຍຶດໝັ້ນຖືໝັ້ນ, ຄວາມປັກໃຈໝັ້ນໃນຂັນຫ້າ, ຈັ່ງສາມາດນຳພາດວງຈິດໃຫ້ພົ້ນຈາກກິເລດໄດ້. ເຊິ່ງຄວາມເຊື່ອລະດັບນີ້ ເປັນຄວາມເຊື່ອທີ່ຊາວອີສານທົ່ວໄປຍາກທີ່ຊິເຂົ້າເຖິງໄດ້. ດັ່ງນັ້ນ, ຜູ້ທີ່ມຸ່ງປະຕິບັດທຳໃນລະດັບໂລກຸດຕະລະໄດ້ ຈັ່ງເປັນການປະຕິບັດລະດັບປັດເຈກຊົນ, ເຊິ່ງສ່ວນໃຫຍ່ຊິເປັນພະອະລິຍະສົງ. ຈາກທີ່ເວົ້າມາຊິເຫັນໄດ້ວ່າ ຄຳສອນທາງພະພຸດທະສາສະໜາໃນລະດັບໂລກິຍະນັ້ນ ເປັນຄຳສອນຂັ້ນພື້ນຖານທີ່ກ່ຽວຂ້ອງກັບວິຖີຊີວິດຂອງຊາວບ້ານອີສານ, ເປັນຫຼັກທຳທີ່ມີຄວາມສຳຄັນໃນການຄວບຄຸມຄວາມປະພຶດ ແລະ ຈັດລະບຽບຂອງສັງຄົມ. ນອກຈາກນີ້ຍັງເປັນຫຼັກທຳທີ່ສາມາດຕອບສະໜອງຄວາມຕ້ອງການຂອງຊາວບ້ານ ທີ່ຕ້ອງການຄວາມຢູ່ດີມີສຸກ. ດ້ວຍເຫດນີ້ ຊາວອີສານຈຶ່ງນຳຄວາມເຊື່ອໃນລະດັບໂລກິຍະໄປປະສົມປະສານກັບຄວາມເຊື່ອແບບດັ້ງເດີມ ຄືຜີ ຫຼື ເທວະດາ, ຈຶ່ງກໍ່ໃຫ້ເກີດສາສະໜາລະດັບຊາວບ້ານ. ເພາະມີຈຸດປະສົງໃນການບຳບັດທຸກບຳລຸງສຸກໃຫ້ແກ່ຊາວບ້ານ, ເປັນການສືບທອດຄວາມເຊື່ອທາງພະພຸດທະສາສະໜາ ທີ່ມີວັດທຳໜ້າທີ່ເປັນສະຖາບັນ ແລະ ມີພະສົງທຳໜ້າທີ່ເປັນບຸກຄະລາກອນສືບທອດຜ່ານການປະຕິບັດ ຜ່ານທາງຄຳພີ ຫຼື ຄຳສອນຂອງພະພຸດທະສາສະໜາ. ການຈັດການຄວາມສຳພັນຂອງສັງຄົມອີສານ ເປັນການຕົກຜະນຶກທາງປັນຍາທີ່ຜ່ານການຄົ້ນຄວ້າ, ປະຕິບັດ ແລະ ປັບປຸງ ຈົນເກີດເປັນຄະຕິຄວາມເຊື່ອ ແລະ ກະຄວາມສັດທາລະຫວ່າງມະນຸດກັບມະນຸດນຳກັນເອງ, ທັງທີ່ເປັນນາມະທຳ ແລະ ກະຮູບປະທຳ ທີ່ນຳໄປສູ່ການປະສານຄວາມສຳພັນຂອງຄົນໃນສັງຄົມ, ໂດຍສະເພາະສັງຄົມພາກອີສານ ມີວັດທະນະທຳທີ່ເປັນເອກະລັກຂອງຕົນເອງ ທີ່ສືບທອດມາດົນນານຄັກ ທັງດ້ານຄຸນນະທຳ ແລະ ຈະລິຍະທຳ, ເຊິ່ງເປັນກົດລະບຽບໃນການປົກຄອງຂອງຄົນອີສານ ແລະ ໃຊ້ໃນການຄວບຄຸມຄວາມປະພຶດຂອງຄົນອີສານ ໃຫ້ສາມາດຢູ່ຮ່ວມກັນຢ່າງມີຄວາມສຸກ, ເຊິ່ງເປັນຮີດ ຫຼືວ່າຈາລີດ ສິ່ງທີ່ປະຕິບັດສືບຕໍ່ກັນມາ ຈົນກາຍເປັນປະເພນີອັນດີງາມຂອງຄົນອີສານ ທີ່ເອີ້ນວ່າຮີດ 12 ຫຼື ປະເພນີການເຮັດບຸນຂອງຊາວອີສານ, ເຊິ່ງຊິມີການເຮັດການທຳ ຫຼື ປະຕິບັດໃນທຸກເດືອນໃນຮອບ 1 ປີ, ຖືເປັນຈັນຍາຂອງສັງຄົມ ເປັນເຄື່ອງມືໃນການສ້າງຄວາມສຳພັນລະຫວ່າງກຸ່ມຄົນຕ່າງໆໃນສັງຄົມ. ສາລະສຳຄັນຂອງຮີດ 12 ຂອງຊາວອີສານກະມີຈັ່ງຊີ້ຄັບ. ໜຶ່ງ ບຸນເຂົ້າກຳ ຫຼືວ່າບຸນເດືອນອ້າຍ ເປັນບຸນປະລິວາດສະກຳທີ່ເຮັດກັນໃນຊ່ວງເດືອນອ້າຍ ຫຼືເດືອນທັນວາຄົມ ເປັນເດືອນແລກຂອງປີທີ່ຊາວອີສານຊິໄດ້ຮ່ວມກັນທຳບຸນ. ມູນເຫດແຫ່ງການເຮັດບຸນນີ້ ໄດ້ເວົ້າໄດ້ກ່າວໄວ້ວ່າ ເມື່ອສະໄໝພະກັດສະປະພະພຸດທະເຈົ້າ, ພະພິກສຸຮູບໜຶ່ງໄດ້ລົງເຮືອລ່ອງໄປໃນແມ່ນ້ຳຄົງຄາ ແລ້ວໄດ້ເອົາມືຈັບໃບຕະໄຄ. ເມື່ອເຮືອແລ່ນໄປ ໃບຕະໄຄກະຂາດມາກັບມື. ເພິ່ນຄິດວ່າເປັນເລື່ອງເລັກເລື່ອງນ້ອຍ. ພໍເວລາໃກ້ຊິຕາຍ ຄິດຊິສະແດງອາບັດ, ແຕ່ຫາພິກສຸຊິຮັບສະແດງບໍ່ມີ. ແມ້ວ່າເພິ່ນຊິບຳເພັນທຳຢູ່ໃນປ່າມາດົນເຖິງ 20,000 ປີ ກໍບໍ່ອາດບັນລຸທຳຊັ້ນສູງໄດ້. ເວລາຕາຍໄປແລ້ວ ໄດ້ໄປເກີດເປັນພະຍານາກຊື່ເອລະກະປັດຕະນາຄະລາດ, ຕ້ອງເລື່ອຍດ້ວຍອົກ, ບໍ່ໄດ້ຟັງທຳ, ບໍ່ໄດ້ເຫັນພະພຸດທະເຈົ້າຕະຫຼອດພຸດທັນດອນໜຶ່ງ. ຈາກສາເຫດນີ້ເປັນພຽງອາບັດເລັກນ້ອຍ, ແຕ່ກໍຍັງມີກຳໜັກຕິດໂຕ. ຖ້າເປັນອາບັດໜັກ ຊິບາບມາກສ່ຳໃດ. ດັ່ງນັ້ນ ຈັ່ງຈັດໃຫ້ມີການຢູ່ປະລິວາດສະກຳ ເພື່ອໃຫ້ພົ້ນຈາກອາບັດ. ບຸນເຂົ້າກຳ ຫຼື ບຸນປະລິວາດສະກຳ ຈັ່ງເປັນບຸນທີ່ກ່ຽວກັບພະສົງໂດຍຕົງ, ຊຶ່ງຊິປະກອບພິທີໃນມື້ຄ້າງຂຶ້ນ ຫຼື ຄ້າງແຮມ, ເປັນກິດຈະກຳທີ່ເຮັດເພື່ອໃຫ້ພະທີ່ຕ້ອງອາບັດສັງຄາທິເສກ. ເປັນຂັ້ນຕອນການຢູ່ກຳຂອງພະທີ່ຕ້ອງຈຳກັດທີ່ຢູ່ ເພື່ອທໍລະມານຮ່າງກາຍໃຫ້ຫາຍຈາກກຳ, ເປັນການຊຳລະຈິດໃຈໃຫ້ຫາຍມົວໝອງ. ຊາວອີສານມີຄວາມເຊື່ອວ່າ ການໄດ້ເຮັດບຸນຮ່ວມກັບພະທີ່ອອກຈາກກຳແລ້ວ ຊິໄດ້ອານິສົງມາກ. ການຢູ່ກຳກໍໝາຍເຖິງການຢູ່ໃຫ້ຄົບກະບວນການສິ້ນສຸດກຳທຸກຂັ້ນຕອນຂອງການຢູ່ປະລິວາດ. ທັງນີ້ກໍເພື່ອໃຫ້ຜູ້ຢູ່ໃຊ້ກຳ ຫຼື ຄວາມຜິດທີ່ໄດ້ລ່ວງລະເມີດພະວິໄນ ຕ້ອງອາບັດສັງຄາທິເສກ, ຊຶ່ງອາດຊິລ່ວງລະເມີດໂດຍຄວາມຕັ້ງໃຈ ຫຼື ບໍ່ຕັ້ງໃຈ, ຫຼື ອາດລ່ວງລະເມີດໂດຍຮູ້ໂຕ ຫຼື ບໍ່ຮູ້ໂຕກໍຕາມ, ໃຫ້ພົ້ນມົນທິນ, ບໍ່ມີເຫຼືອເປັນເຄື່ອງເສົ້າໝອງອັນເປັນອຸປະສັກໃນການປະພຶດປະຕິບັດບຳເພັນໃນທາງຈິດຂອງພະພິກສຸສົງ. ດັ່ງນັ້ນ ການປະລິວາດສະກຳຂອງພະສົງຈັ່ງເປັນປະລິວາດຕາມປົກກະຕິສຳລັບພະພິກສຸຜູ້ບວດຢູ່ໃນພະພຸດທະສາສະໜາ ທີ່ຈຳເປັນຕ້ອງປະພຶດປະລິວາດເພື່ອນຳຕົນໃຫ້ພົ້ນຈາກອາບັດຕາມເງື່ອນໄຂທາງພະວິໄນ ແລະ ເງື່ອນໄຂສົງ. ການເຂົ້າກຳຂອງພະສົງຊຶ່ງມີການທໍລະມານຕົນເອງ ເຊັ່ນ ການນັ່ງສະມາທິ, ເດີນຈົງກົມ, ສວດມົນພາວະນາ ຊຶ່ງໃຊ້ເວລາມາກກວ່າປົກກະຕິ. ບາງເທື່ອບາງຄັ້ງອາດຊິມີການອົດເຂົ້າອົດນ້ຳ 2 ເຖິງ 3 ມື້. ທັງນີ້ກໍເພື່ອໃຫ້ຮູ້ ແລະ ເຂົ້າໃຈຄວາມຍາກລຳບາກຂອງຄຳວ່າກຳ ຫຼື ຢູ່ກຳ, ຊຶ່ງຄົນອີສານສະໄໝໂບລານຍັງໃຊ້ຄຳນີ້ເອີ້ນຜູ້ຍິງທີ່ຄອດລູກໃໝ່ແລ້ວຢູ່ໄຟ ເພື່ອໃຫ້ມົດລູກແຫ້ງ ແລະ ກໍເຂົ້າອູ່ເລວວ່າແມ່ຢູ່ກຳ. ເປັນການສອນໃຫ້ເຫັນເຖິງຄວາມທໍລະມານ ແລະ ຄວາມຍາກລຳບາກຂອງແມ່ ໃນການຢູ່ໄຟ ຫຼື ຢູ່ກຳ ວ່າມີຄວາມຍາກລຳບາກ. ດັ່ງນັ້ນ ຄົນອີສານໃນສະໄໝໂບລານຈັ່ງມີຄວາມຕະໜັກ ແລະ ເຂົ້າໃຈໃນບຸນຄຸນຂອງພໍ່ແມ່. ສຳລັບຊາວບ້ານເຂົ້າມາມີສ່ວນກ່ຽວຂ້ອງກັບບຸນປະລິວາດສະກຳນີ້ ກໍດ້ວຍການເປັນຜູ້ອຸປະຖຳຄ້ຳຊູດ້ວຍຈະຕຸປັດໄຈໄທຍະທານໃຫ້ກັບພິກສຸຕະຫຼອດເວລາເຂົ້າກຳ. ມື້ອອກຈາກກຳກໍຕ້ອງມີການເຮັດບຸນໃຫ້ທານ. ບຸນທີສອງຄືບຸນຄູນລານ ທີ່ເຮັດຂຶ້ນໃນຊ່ວງເດືອນຢີ່ ຫຼື ເດືອນມົກກະລາ, ເປັນບຸນທີ່ເຮັດຂຶ້ນເພື່ອສະແດງຄວາມເຄົາລົບຕໍ່ເຂົ້າ ແລະ ເພື່ອໃຫ້ເກີດສິລິມົງຄົນແກ່ຊາວບ້ານ. ຍັງເປັນການຂອບຄຸນສິ່ງສັກສິດທັງຫຼາຍ, ບໍ່ວ່າຊິເປັນປູ່ຕາ, ຜີຕາແຮກ ແລະ ເຈົ້າແມ່ໂພສົບ ທີ່ໄດ້ປະທານເຂົ້າມາໃຫ້ຢ່າງອຸດົມສົມບູນ. ມູນເຫດຂອງການເຮັດບຸນນີ້ກະເກີດຂຶ້ນເມື່ອຄັ້ງພຸດທະການ, ມີໜຸ່ມສອງພີ່ນ້ອງເຮັດນາຢູ່ໝ່ອງດຽວກັນ. ພໍເຂົ້າອອກຮວງ, ນ້ອງກະຊວນພີ່ເຮັດເຂົ້າມະທຸປາຍາດ, ແຕ່ພີ່ບໍ່ເຫັນດີນຳ, ເລີຍແບ່ງນາກັນເຮັດ. ເມື່ອເຮັດນາຜູ້ດຽວ, ຜູ້ນ້ອງກໍໄດ້ເຮັດບຸນຢ່າງຕໍ່ເນື່ອງເປັນໄລຍະຕາມເວລາຂອງການເກັບກ່ຽວເຂົ້າເປັນຊ່ວງໆ ເກົ້າຄັ້ງ ຕັ້ງແຕ່ເຂົ້າເປັນນ້ຳນົມ ຈົນກະທັ່ງເກັບກ່ຽວໃສ່ຍຸ້ງສາງ ໂດຍປາດຖະໜາສຳເລັດເປັນພະອະລະຫັນໃນອະນາຄົດ. ພໍເຖິງພຸດທະການ ສາສະໜາສະມະນະໂຄດົມເກີດໄດ້ອອກບວດສຳເລັດພະອະລະຫັນເປັນອັນຍາໂກນທັນຍະ. ສ່ວນພີ່ເຮັດບຸນຄັ້ງດຽວຕອນເຮັດນາແລ້ວ ເກີດເປັນສຸພັດທະປະລິພາຊົກ ສຳເລັດອະນາຄາມິຜົນ ເປັນພະອະລິຍະບຸກຄົນອົງສຸດທ້າຍໃນພະພຸດທະສາສະໜາ ເນື່ອງຈາກອານິສົງຈາກການທານເຂົ້າໜ້ອຍ. ເມື່ອຊາວບ້ານຮູ້ອານິສົງຈາກການເຮັດບຸນນີ້ ຈຶ່ງພາກັນນິຍົມເຮັດບຸນຄູນລານສືບຕໍ່ໆກັນມາ ເປັນປະເພນີທີ່ຊາວບ້ານຍຶດຖືຕາມຄະຕິທາງພະພຸດທະສາສະໜາ ເພື່ອເປັນສິລິມົງຄົນແກ່ຕົນເອງ ແລະກະຄອບຄົວ. ເຖິງແມ້ການເຮັດບຸນຄູນລານຊິມີການປ່ຽນຮູບແບບໃນການເຮັດບຸນມາເປັນບຸນກຸ້ມເຂົ້າໃຫຍ່ ຊຶ່ງນຳເຂົ້າມາລວມກັນເຮັດບຸນທີ່ວັດໃນຊຸມຊົນທີ່ຕົນເອງອາໄສຢູ່ ໂດຍໃຊ້ລານວັດເປັນສາລາປະຊາຄົມຂອງໝູ່ບ້ານ ເປັນສູນກາງເຊື່ອມຄວາມສຳພັນກັບຄົນໃນຊຸມຊົນ ຊຶ່ງສະທ້ອນໃຫ້ເຫັນເຖິງຄວາມສະໝັກສະໝານສາມັກຄີປອງດອງຂອງຊາວບ້ານ ໃນການຮ່ວມປະເພນີບຸນຄູນລານ ຫຼື ບຸນກຸ້ມເຂົ້າໃຫຍ່ນຳກັນ. ສາມ ຄືບຸນເຂົ້າຈີ່ ທີ່ເຮັດກັນໃນຊ່ວງເດືອນ 3 ເປັນຊ່ວງເວລາທີ່ຊາວນາອີສານໄດ້ເສັດສິ້ນຈາກພາລະກິດການເຮັດໄຮ່ເຮັດນາ ໄດ້ຜົນຜະລິດຊຶ່ງເປັນເຂົ້າໃໝ່ຂອງລະດູການເກັບກ່ຽວ ກໍຢາກຮ່ວມກັນເຮັດບຸນຖວາຍເຂົ້າຈີ່ແດ່ພະເຈົ້າພະສົງ. ມູນເຫດຂອງການເຮັດບຸນນີ້ມີເລື່ອງເວົ້າໄວ້ໃນທຳມະບົດວ່າ ຄັ້ງໜຶ່ງນາງປຸນນະທາສີໄດ້ເຮັດຂະໜົມແປ້ງຈີ່ຖວາຍພະພຸດທະເຈົ້າ ແລະ ພະອານົນ. ນາງຄິດວ່າເມື່ອພະອົງຮັບແລ້ວຄົງຊິບໍ່ฉัນ ເພາະອາຫານຂອງນາງບໍ່ປະນີດ ຄົງຊິໂຍນໃຫ້ກາ ແລະກະໝາກິນ. ເມື່ອພະອົງຊົງຊາບວາລະຈິດຂອງນາງປຸນນະທາສີແລ້ວ ຈຶ່ງຮັບສັ່ງໃຫ້ພະອານົນປູອາສະນະ ແລະກະຊົງປະທັບນັ່ງฉัນຂະໜົມແປ້ງຈີ່ຢູ່ໝ່ອງຫັ້ນ. ພໍນາງປຸນນະທາສີໄດ້ເຫັນກໍເກີດຄວາມປີຕິຍິນດີສຸດກຳລັງ. ພະອົງຊົງສະແດງທຳໃຫ້ຟັງ, ນາງກໍໄດ້ບັນລຸໂສດາປັດຕິຜົນ ເປັນອະລິຍະບຸກຄົນ ເພາະເຂົ້າຈີ່ເປັນມູນເຫດ. ດັ່ງນັ້ນ ຊາວອີສານເມື່ອເກັບກ່ຽວເຂົ້າສຳເລັດເສັດແລ້ວ ຈຶ່ງໄດ້ຮ່ວມກັນເຮັດບຸນເຂົ້າຈີ່ຖວາຍພະສົງອົງສາມະເນນ ເພາະເຊື່ອວ່າການຖວາຍເຂົ້າຈີ່ມີອານິສົງຫຼາຍ. ບຸນທີສີ່ ຄືບຸນພະເວດ ຫຼືເອີ້ນອີກຢ່າງໜຶ່ງວ່າບຸນມະຫາຊາດ ເປັນບຸນໃຫຍ່. ມູນເຫດຂອງການເຮັດບຸນມີເລື່ອງເວົ້າເລື່ອງເລົ່າໄວ້ໃນໜັງສືເທດມາໄລໝື່ນມາໄລແສນວ່າ ພະມາໄລໄດ້ຂຶ້ນໄປໄຫວ້ພະທາດເກດແກ້ວຈຸລາມະນີ ເທິງສະຫວັນຊັ້ນດາວະດຶງ ໄດ້ພົບພໍ້ພະສີອະລິຍະເມດໄຕ. ອົງພະສີອະລິຍະເມດໄຕໄດ້ຕັດດຳລັດກັບພະມາໄລວ່າ ຖ້າມະນຸດຢາກພົບພໍ້ພະອົງ ຈົ່ງຢ່າເຮັດບາບໜັກກຳໜັກ ເຊັ່ນ ຂ້າບິດາມານດາ, ຂ້າພະອໍລະຫັນ, ທຳຮ້າຍພະພຸດທະເຈົ້າ ແລະ ຍຸຍົງໃຫ້ສົງແຕກກັນ. ອັນໜຶ່ງໃຫ້ຟັງເທດເລື່ອງມະຫາເວດສັນດອນຊາດົກໃຫ້ຈົບໃນມື້ດຽວ. ຟັງແລ້ວໃຫ້ນຳໄປປະພຶດປະຕິບັດ ຊິໄດ້ຮັບອານິສົງມາກ ແລະ ຊິໄດ້ພົບສາສະໜາຂອງພະສີອະລິຍະເມດໄຕ. ເມື່ອພະມາໄລກັບມາຍັງໂລກມະນຸດ ຈຶ່ງໄດ້ບອກເລົ່າເລື່ອງລາວທີ່ໄປພົບໄປພໍ້ໃຫ້ກັບຊາວໂລກຟັງ. ດ້ວຍຄວາມເຊື່ອດັ່ງກ່າວນີ້ ຊາວອີສານຈຶ່ງຮ່ວມກັນເຮັດບຸນມະຫາຊາດເປັນປະຈຳທຸກປີ ແລະ ອາດເວົ້າໄດ້ວ່າເປັນງານມະຫາກຸສົນທີ່ເຮັດໃຫ້ລຳລຶກນຶກເຖິງການບຳເພັນບຸນ ຄືຄວາມດີທີ່ຍິ່ງยวດ ດ້ວຍການເສຍສະຫຼະຄວາມເຫັນແກ່ໂຕເພື່ອປະໂຫຍດສຸກອັນໄພສານຂອງມວນຊົນມະນຸດສະຍະຊາດເປັນສຳຄັນ. ດັ່ງນັ້ນ ຊາວອີສານຈຶ່ງຖືວ່າເປັນເທດສະການທີ່ປະຊາຊົນຄົນທັງຫຼາຍ ເພິ່ງສົນໃຈຮ່ວມກະທຳບຳເພັນບຸນ, ຈຶ່ງມີການອະນຸລັກສືບສານສືບທອດວັດທະນະທຳມາຈົນປັດຈຸບັນ. ນອກຈາກນີ້ຍັງເປັນການພົບປະສັງສັນລະຫວ່າງຍາດຕິພີ່ນ້ອງໄດ້ມາໂຮມຕ້ອມກັນອີກນຳ. ອີກບຸນໜຶ່ງຄືບຸນສົງການ ຫຼື ບຸນເດືອນຫ້າ, ບຸນມະຫາສົງການ ຫຼື ຕຸດສົງການຂອງຄົນອີສານ. ເດືອນນີ້ຖືວ່າເປັນມື້ຂຶ້ນປີໃໝ່ຂອງຊາວອີສານ, ໂດຍຖືເອົາມື້ຂຶ້ນ 15 ຄ່ຳເດືອນ 5 ເປັນມື້ເລີ່ມຕົ້ນເຮັດບຸນ. ມູນເຫດຂອງການເຮັດບຸນມີເລື່ອງເວົ້າເລື່ອງເລົ່າວ່າ ໃນສະໄໝພັດທະກັນ ເສດຖີຜູ້ໜຶ່ງ ໄປພົບພໍ້ນັກເລງເຫຼົ້າໂດຍບັງເອີນ, ຖືກນັກເລງເຫຼົ້າເຢ້ຍຢັນດູຖູກເສດຖີວ່າ ເສດຖີມີສົມບັດມາກມາຍກ່າຍກອງ, ແຕ່ບໍ່ມີລູກມາເກີດນຳຈັກຄົນ. ຂ້າພະເຈົ້າດີກວ່າທ່ານເປັນໃນໆ, ມີລູກເຖິງສອງຄົນ, ຮູບຮ່າງໜ້າຕາກໍງົດງາມໝົດຈົດໜ້າຮັກ. ທ່ານເສດຖີຄົງມີເວນມີກຳ, ບໍ່ສາມາດມີລູກໄວ້ສືບສະກຸນຢ່າງຂ້າພະເຈົ້າໄດ້. ເສດຖີມີຄວາມລະອາຍ, ນ້ອຍໃຈໂຕເອງ, ເຝົ້າຄຸ້ນຄິດຊິເຮັດຈັ່ງໃດ, ຈຶ່ງຕັດສິນໃຈຈັດເຄື່ອງສັງເວີຍບູຊາພະອາທິດ ແລະ ພະຈັນ, ວອນຂໍລູກຢູ່ເປັນເວລາເຖິງ 3 ປີ ກໍບໍ່ໄດ້ລູກຕາມຄວາມປາດຖະໜາ. ຄັນເຖິງຊ່ວງລະດູຄິມຫັນ ວັນສົງການ, ເສດຖີຈຶ່ງພາບໍລິວານໄປຍັງຕົ້ນໄຊ, ນຳເອົາເຂົ້າສານມາລ້າງນ້ຳເຈັດເທື່ອເຈັດຄັ້ງ, ແລ້ວຫຸງບູຊາລຸກຂະເທວະດາຢູ່ທີ່ໃຕ້ຕົ້ນໄຊໝ່ອງຫັ້ນ, ພ້ອມດ້ວຍໂພຊະນາອາຫານ, ດອກໄມ້, ເຄື່ອງຫອມ ແລະ ຜ້າແພພັນສາມສີ, ພ້ອມຕັ້ງຈິດອະທິຖານຂໍລູກຕໍ່ລຸກຂະເທວະດາຢູ່ທີ່ຕົ້ນໄຊໝ່ອງຫັ້ນ. ແລະ ດ້ວຍຄວາມເມດຕາສົງສານ, ພະໄຊຈຶ່ງຂຶ້ນໄປເຝົ້າພະອິນໃຫ້ປະທານບຸດແກ່ເສດຖີ. ພະອິນໄດ້ສົ່ງທຳມະບານເທວະບຸດຈຸຕິລົງມາເກີດເປັນລູກເສດຖີ, ມີຊື່ວ່າທຳມະບານກຸມານ, ເປັນຜູ້ມີສະຕິປັນຍາຄວາມສາມາດ, ສະຫຼາດລອບຮູ້, ສາມາດບອກມົງຄົນການ, ຈົນເປັນທີ່ຍົກຍ້ອງແກ່ຜູ້ຄົນທັງຫຼາຍ. ຈາກຄຳເລົ່າລື, ທ້າວກະບິນລະພົມຈຶ່ງຢາກທົດສອບຄວາມສາມາດຂອງທຳມະບານກຸມານ, ຈຶ່ງໄດ້ສະເດັດມາຍັງໂລກມະນຸດ, ໄດ້ມາພົບພໍ້ກັບທຳມະບານກຸມານ ເພື່ອຂໍຖາມບັນຫາສາມຂໍ້, ໂດຍມີສັນຍາວ່າ ຖ້າທຳມະບານຕອບໄດ້, ທ້າວກະບິນລະພົມຊິຕັດຫົວຕົນເອງຂຶ້ນເພື່ອເປັນການບູຊາ. ຖ້າທຳມະບານຕອບບໍ່ໄດ້, ທຳມະບານຊິຕ້ອງຕັດຫົວຕົນເອງຂຶ້ນບູຊາ ແລະ ໃຫ້ເວລາຄິດແກ້ບັນຫາ 7 ມື້. ທຳມະບານຮັບພະນັນວ່າຊິຕອບບັນຫາທ້າວກະບິນລະພົມສາມຂໍ້, ເຊິ່ງບັນຫາມີວ່າຈັ່ງຊີ້ຄັບ, ຄືຂໍ້ທີ 1 ເວລາເຊົ້າລາສີຢູ່ໝ່ອງໃດ? ຂໍ້ທີ 2 ຍາມທ່ຽງລາສີຢູ່ໝ່ອງໃດ? ຂໍ້ທີ 3 ຍາມຄ່ຳລາສີຢູ່ໝ່ອງໃດ? ທຳມະບານກຸມານກໍເຝົ້າຄົບຄິດບັນຫາ, ຄິດເທົ່າໃດກໍຄິດບໍ່ອອກ. ເຫຼືອເວລາພຽງມື້ດຽວເທົ່ານັ້ນ, ຈຶ່ງຮູ້ສຶກທໍ້ແທ້, ຍ່າງໄປພ້ອມກັບຄິດ, ຈົນກະທັ່ງເຖິງຕົ້ນໄຊໃຫຍ່ຕົ້ນໜຶ່ງ. ທັນໃດນັ້ນກໍໄດ້ຍິນສຽງນົກອິນຊີຜົວເມຍເວົ້າຕອບໂຕ້ກັນວ່າ ມື້ອື່ນຊິໄດ້ກິນເນື້ອມະນຸດເປັນອາຫານ, ເພາະວ່າຄົບ 7 ມື້ແລ້ວ ທີ່ທຳມະບານຊິຕ້ອງຕອບບັນຫາທ້າວກະບິນລະພົມ. ຖ້າຕອບບັນຫາບໍ່ໄດ້ ຊິຕ້ອງຖືກຕັດຫົວ. ນົກອິນຊີໂຕເມຍເວົ້າວ່າ ທ່ານຮູ້ວິທີແກ້ບັນຫານັ້ນຫຼືບໍ່? ນົກອິນຊີໂຕຜູ້ຕອບວ່າ ຮູ້. ເວລາເຊົ້ານັ້ນ ລາສີຂອງຄົນຢູ່ທີ່ໜ້າ, ເພາະຄົນທັງຫຼາຍຕ້ອງນຳເອົານ້ຳມາລ້າງໜ້າ. ເວລາທ່ຽງ ລາສີກໍຢູ່ທີ່ເອິກ, ເພາະຄົນທັງຫຼາຍມັກຊິເອົານ້ຳມາລູບອົກ. ເວລາເຢັນ ລາສີຢູ່ທີ່ເທົ້າ, ເພາະຄົນທັງຫຼາຍຕ້ອງເອົານ້ຳມາລ້າງເທົ້າລ້າງຕີນ. ຄັນທຳມະບານກຸມານໄດ້ຍິນໄດ້ຟັງຈັ່ງຊັ້ນ, ຈຶ່ງຈົດຈຳເອົາຄຳຕອບໃນການແກ້ບັນຫາຢ່າງແມ່ນຍຳ. ເມື່ອຄົບກຳນົດ 7 ມື້ຕາມສັນຍາ, ທ້າວກະບິນລະພົມກໍລົງມາຕາມທີ່ນັດໝາຍໄວ້. ທຳມະບານກຸມານແກ້ບັນຫານັ້ນໄດ້ຢ່າງຄ່ອງແຄ້ວ. ທ້າວກະບິນລະພົມໄດ້ຟັງຄຳຕອບ ກໍເວົ້າວ່າ ເຈົ້າເປັນຜູ້ຊະນະ, ເຮົາເປັນຜູ້ແພ້. ຊິຕ້ອງເສຍຫົວເປັນລາງວັນຕາມສັດຈະວາຈາ. ທ້າວກະບິນລະພົມໄດ້ເອີ້ນພະທິດາທັງເຈັດອົງ ຊຶ່ງເປັນບາດບໍລິຈາລິກາຂອງພະອິນເຂົ້າມາຫາ, ແລ້ວກໍສັ່ງຄວາມວ່າ ຢ່າໃຫ້ສຽນ ຫຼືວ່າຫົວຂອງເຮົາຕົກລົງເຖິງພື້ນດິນເປັນອັນຂາດ, ເພາະຖ້າຕົກເຖິງພື້ນດິນເມື່ອໃດ ຊິເກີດໄຟບັນໄລກັນລ້າງໂລກ. ຢ່າໃຫ້ສຽນ ຫຼືຫົວຂອງເຮົາຕົກລົງໄປໃນມະຫາສະໝຸດ. ເມື່ອຕົກລົງໄປ ນ້ຳຊິຂອດແຫ້ງຕະຫຼອດໄປ ແລະ ຢ່າໃຫ້ສຽນ ຫຼືຫົວຂອງເຮົາລອຍໄປໃນອາກາດ, ເພາະຊິເຮັດໃຫ້ຝົນແລ້ງຕະຫຼອດໄປ. ທ້າວກະບິນລະພົມຈຶ່ງສັ່ງໃຫ້ນາງທຸງສະເທວີນຳເອົາພານທອງມາຮອງຮັບຫົວຂອງຕົນເອງ ແລະ ໃຫ້ເທບບໍລິສັດທຳປະທັກສິນວຽນລອບເຂົາພະສຸເມນ. ແລ້ວອັນເຊີນເຂົ້າປະດິດສະຖານໃນມົນທົນຖ້ຳຄັນທະທຸລີ ທີ່ເຂົາໄກລາດ, ບູຊາດ້ວຍເຄື່ອງທິບຊື່ພະຄະວະດີ, ໃຊ້ເປັນທີ່ປະຊຸມເທບພະຍາດາ, ແລ້ວເອົາເຖົາຊະມູນາກມາລາດໃນສະອະນຸດາດເຈັດເທື່ອເຈັດຄັ້ງ, ແລ້ວແຈກຈ່າຍສະເຫວີຍທົ່ວກັນ. ເມື່ອຄົບກຳນົດ 1 ປີ, ຖືກັນວ່າເປັນວັນມະຫາສົງການ. ເທບບໍລິສັດແສນໂກດ ພ້ອມດ້ວຍພະທິດາທັງເຈັດອົງ ຜັດເວນກັນເຊີນພະສຽນ ຫຼືວ່າຫົວຂອງທ້າວກະບິລະພົມ ແຫ່ທຳປະທັກສິນລອບເຂົາພະສຸເມນເປັນປະຈຳທຸກປີ. ຈາກເລື່ອງເລົ່າການແຫ່ຫົວຂອງທ້າວກະບິລະພົມນີ້ ຈຶ່ງເຮັດໃຫ້ເກີດພິທີຕຸດສົງການຂຶ້ນທຸກປີ. ປະເພນີສົງການຈຶ່ງຝັງລຶກໃນຄວາມຮູ້ສຶກຈິດໃຈຂອງຄົນໄທ ແລະ ຄົນອີສານມາດົນນານ ດ້ວຍສາຍໃຍຄຸນງາມຄວາມດີທີ່ແຝງຢູ່ ຈົນສາມາດສືບສານເປັນມໍລະດົກແຫ່ງວັດທະນະທຳສືບຕໍ່ກັນມາ, ໂດຍສະເພາະຄຸນຄ່າດ້ານຄວາມຮັກຄວາມຜູກພັນໃນຄອບຄົວ, ຊຶ່ງເປັນຄວາມຮັກຄວາມຫ່ວງໃຍຂອງສະມາຊິກຄອບຄົວທີ່ກັບບ້ານໄປຫາພໍ່ຫາແມ່, ຍາດຜູ້ໃຫຍ່ທີ່ເຄົາລົບນັບຖື, ເພື່ອຮົດນ້ຳດຳຫົວຂໍພອນ, ເພື່ອຄວາມເປັນສິລິມົງຄົນໃນການເລີ່ມຕົ້ນປີໃໝ່. ການສະແດງຄວາມກະຕັນຍູຕໍ່ຜູ້ມີພະຄຸນທີ່ຍັງມີຊີວິດຢູ່ ດ້ວຍການໄປຮົດນ້ຳຂໍພອນດ້ວຍຄວາມເຄົາລົບ, ເປັນການລະລຶກນຶກເຖິງພະຄຸນທີ່ໄດ້ລ້ຽງເບິ່ງມາ. ອີກບຸນໜຶ່ງຄືບຸນບັ້ງໄຟ ຫຼື ບຸນເດືອນຫົກ. ບຸນບັ້ງໄຟກໍຖືວ່າເປັນບຸນທີ່ມີຄວາມສຳຄັນຕໍ່ຊີວິດຊາວອີສານຫຼາຍຄັກ, ເພາະເຊື່ອກັນວ່າປະເພນີນີ້ຊິເຮັດໃຫ້ເກີດຄວາມອຸດົມສົມບູນຂອງຟ້າຝົນຊົນລະທານ, ເຂົ້າປາ ອາຫານພືດພັນຈະເລີນເຕີບໂຕງອກງາມດີ, ອຸດົມສົມບູນ ແລະ ນຳມາຊຶ່ງຄວາມສະໜຸກສະໜານ, ເກີດຄວາມຫວັງໃນຊີວິດເໝືອນມີທີ່ເພິ່ງຢູ່ໃກ້ສິ່ງສັກສິດ, ເພາະມີຄວາມເຊື່ອມາຈາກເລື່ອງພະຍາແຖນທີ່ຊ່ອຍດົນບັນດານໃຫ້ຄວາມອຸດົມສົມບູນ, ຈຶ່ງມີການເຮັດບຸນບູຊາພະຍາແຖນ ແລະ ບູຊາມະເຫສັກຫຼັກເມືອງທຸກປີ, ເພາະເຊື່ອວ່າຫາກບໍ່ເຮັດບໍ່ທຳ, ຝົນຟ້າຊິບໍ່ຕົກຕ້ອງຕາມລະດູການ, ເກີດໂລກລະບາດຕ່າງໆໄດ້. ຕາມຕຳນານໄດ້ເວົ້າໄດ້ເລົ່າວ່າ ເມື່ອຄັ້ງພະພຸດທະເຈົ້າຖືຊາດກຳເນີດເປັນພະຍາຄາງຄົກ ຫຼືວ່າພະຍາຄັນຄາກ ຂຽດຕະປາດບ້ານເຮົານີ້ແຫຼະຄັບ, ໄດ້ອາໄສຢູ່ໃຕ້ຮົ່ມໂພໃຫຍ່ໃນເມືອງພັນທຸມວະດີ. ເຫດໃດບໍ່ປາກົດ, ພະຍາແຖນ ເທບພະເຈົ້າແຫ່ງຝົນ ເກີດໂກດເຄືອງໂລກມະນຸດເປັນອັນມາກ, ຈັ່ງແກ້ງບໍ່ໃຫ້ຝົນຕົກດົນເຖິງ 7 ເດືອນ, ເຮັດໃຫ້ເກີດຄວາມຍາກແຄ້ນແສນສາຫັດແກ່ມວນມະນຸດ, ສັດ, ພືດ, ຈົນກະທັ່ງລົ້ມຕາຍເປັນຈຳນວນມາກ. ພວກທີ່ແຂງແຮງກໍລອດຕາຍ ແລະ ໄດ້ພາກັນມາລວມກຸ່ມໃຕ້ຕົ້ນໂພໃຫຍ່ກັບພະຍາຄາງຄົກ. ສັບພະສັດທັງຫຼາຍຈຶ່ງໄດ້ຫາລືກັນເພື່ອຊິຫາວິທີປາບພະຍາແຖນ. ທີ່ປະຊຸມໄດ້ຕົກລົງກັນໃຫ້ພະຍານາຄີຍົກທັບໄປລົບກັບພະຍາແຖນ, ແຕ່ກະພ່າຍແພ້ກັບລົງມາ. ຈາກນັ້ນຈຶ່ງໃຫ້ພະຍາຕໍ່ພະຍາແຕນຍົກທັບໄປປາບ, ແຕ່ກະພ່າຍແພ້ອີກຄືກັນ. ເຮັດໃຫ້ພວກສັບພະສັດທັງຫຼາຍເກີດຄວາມທໍ້ຖອຍ, ໝົດກຳລັງໃຈ ແລະ ກະສິ້ນຫວັງ, ໄດ້ແຕ່ລໍມື້ຕາຍ. ໃນທີ່ສຸດພະຍາຄາງຄົກຈຶ່ງຂໍອາສາທີ່ຊິໄປລົບກັບພະຍາແຖນ, ຈຶ່ງໄດ້ວາງແຜນໃນການລົບ ໂດຍໃຫ້ປວກກໍ່ຈອມປວກຂຶ້ນໄປຈົນເຖິງເມືອງພະຍາແຖນ ເພື່ອເປັນເສັ້ນທາງໃຫ້ບັນດາສັບພະສັດທັງຫຼາຍໄດ້ເດີນທາງໄປສູ່ເມືອງແຖນ. ທັງນີ້ກໍມີມອດ, ແມງງອດ ແລະ ກະຂີ້ເຂັບຮ່ວມໄປນຳ. ສຳລັບມອດໄດ້ຮັບໜ້າທີ່ໃນການກັດເຈາະດ້າມອາວຸດທີ່ເຮັດດ້ວຍໄມ້ທຸກຊະນິດ. ສ່ວນແມງງອດກັບຂີ້ເຂັບໃຫ້ໄປລີ້ຢູ່ຕາມກອງຟືນທີ່ໃຊ້ຫຸງຕົ້ມອາຫານ ແລະ ຢູ່ຕາມເສື້ອຜ້າຂອງໄພ່ພົນພະຍາແຖນ, ທຳໜ້າທີ່ກັດຕອດ. ຫຼັງຈາກວາງແຜນລຽບລ້ອຍ, ກອງທັບພະຍາຄາງຄົກກະເດີນທາງເພື່ອປະຕິບັດໜ້າທີ່ທຳການລົບກັບພະຍາແຖນ. ມອດໄດ້ທຳໜ້າທີ່ກັດເຈາະດ້າມອາວຸດ, ແມງງອດກັບຂີ້ເຂັບກະກັດຕອດໄພ່ພົນຂອງພະຍາແຖນຈົນເຈັບປວດ, ຮ້ອງລະງົມ, ກອງທັບລະຊຳລະຊາຍ. ໃນທີ່ສຸດພະຍາແຖນຈຶ່ງໄດ້ຍອມແພ້ ແລະ ຕົກລົງເຮັດສັນຍາສະຫງົບເສິກກັບພະຍາຄາງຄົກວ່າຈັ່ງຊີ້ຄັບ. ປະການແລກ, ຖ້າມະນຸດຈຸດບັ້ງໄຟຂຶ້ນສູ່ທ້ອງຟ້າມື້ໃດ, ໃຫ້ພະຍາແຖນສັ່ງໃຫ້ຝົນຕົກຍັງໂລກມະນຸດມື້ນັ້ນ. ປະການທີສອງ, ຖ້າໄດ້ຍິນສຽງກົບສຽງຂຽດຮ້ອງ, ໃຫ້ຮັບຮູ້ວ່າຝົນໄດ້ຕົກລົງມາຍັງໂລກມະນຸດແລ້ວ. ປະການທີສາມ, ຖ້າໄດ້ຍິນສຽງສະນູ ຫຼື ສຽງໂຫວດ, ໃຫ້ຝົນຢຸດຕົກ ເພາະຊິເຂົ້າສູ່ລະດູເກັບກ່ຽວແລ້ວ. ຫຼັງຈາກທີ່ໄດ້ສັນຍາກັນແລ້ວ, ພະຍາແຖນຈັ່ງໄດ້ຖືກປ່ອຍໂຕ ແລະ ໄດ້ປະຕິບັດຕາມສັນຍາມາຈົນເຖິງບັດນີ້. ດັ່ງນັ້ນ, ເມື່ອຊ່ວງລະດູເຮັດນາ, ຊາວອີສານກໍຊິເຮັດບຸນບັ້ງໄຟ ເພື່ອບອກກ່າວພະຍາແຖນ ໃຫ້ດົນບັນດານຝົນຕົກຕ້ອງຕາມລະດູການ. ຈັ່ງເປັນປະເພນີນີ້ສືບທອດຕໍ່ກັນມາຈົນປັດຈຸບັນ. ຈັ່ງໃດກໍຕາມ, ຫາກພິຈາລະນາເຖິງຈຸດປະສົງຂອງປະເພນີບຸນບັ້ງໄຟແລ້ວ, ຊິພົບພໍ້ຄວາມສຳຄັນຂອງກິດຈະກຳ, ຈັ່ງເຊັ່ນ ການຈຸດບັ້ງໄຟເປັນການບູຊາຄຸນຂອງພະພຸດທະເຈົ້າ, ເນື່ອງຈາກໃນເທດສະການເດືອນ 6 ເປັນມື້ປະສູດ, ຕັດສະຮູ້ ແລະ ປະລິນິບພານຂອງພະພຸດທະເຈົ້າ. ນອກຈາກນີ້ຍັງສະທ້ອນໃຫ້ເຫັນເຖິງຄວາມລຳບາກໃນການປະກອບອາຊີບຂອງຊາວອີສານ ທີ່ຕ້ອງອາໄສທຳມະຊາດ. ອີກທັງບຸນບັ້ງໄຟຖືເປັນກິດຈະກຳທີ່ໄດ້ຖ່າຍທອດພູມປັນຍາຂອງຊຸມຊົນໃນເລື່ອງເທັກໂນໂລຢີພື້ນບ້ານ. ການເຮັດບັ້ງໄຟ, ການຕົກແຕ່ງບັ້ງໄຟ, ການເສີ້ງ, ການລຳ ແລະ ຍັງເປັນການເຊື່ອມຄວາມສາມັກຄີໃນຊຸມຊົນກັບຊຸມຊົນອື່ນໆອີກນຳ. ບຸນທີເຈັດ ຄືບຸນຊຳຮະ ຫຼືວ່າບຸນເດືອນ 7 ເປັນບຸນທີ່ຈັດຂຶ້ນເພື່ອເຮັດພິທີປັດລັງຄວນ, ຂັບໄລ່ສະເໜຽດຈັນໄລ, ພູດຜີປີສາດອອກຈາກໝູ່ບ້ານ. ບາງແຫ່ງເອີ້ນວ່າບຸນເບີກບ້ານ ຫຼືບຸນບ້ານ, ຊຶ່ງເປັນບຸນທີ່ອຸທິດສ່ວນກຸສົນແກ່ພູດຜີປີສາດ, ສິ່ງສັກສິດປະຈຳໝູ່ບ້ານ, ຜີປູ່ຕາ, ຜີຕາແຮກ, ມະເຫສັກຫຼັກເມືອງທີ່ຄອຍຄຸ້ມຄອງໝູ່ບ້ານ. ໂດຍຊາວບ້ານອີສານເຊື່ອວ່າ ຊິມີບັນພະບຸລຸດລວມຢູ່ນຳ ທີ່ຊ່ອຍດົນບັນດານໃຫ້ຊາວບ້ານເກີດຄວາມຮົ່ມເຢັນເປັນສຸກ. ມູນເຫດຂອງການເຮັດບຸນໄດ້ມີເລື່ອງເວົ້າເລື່ອງເລົ່າໄວ້ໃນຄຳພີທຳມະບົດວ່າ, ຄັ້ງໜຶ່ງທີ່ເມືອງໄພສາລີເກີດພາວະເຂົ້າຢາກໝາກແພງ, ປະຊາຊົນພົນລະເມືອງຂາດອາຫານເພາະວ່າຝົນແລ້ງ. ມີໂລກຮາໂລກລະບາດ ເຮັດໃຫ້ຜູ້ຄົນ ແລະ ກະສັດລ້ຽງລົ້ມຕາຍເປັນຈຳນວນມາກ, ຈຶ່ງໄດ້ພາກັນໄປນິມົນພະພຸດທະເຈົ້າມາປັດເປົ່າໄພພິບັດ, ໂດຍມີພະສົງ 500 ຮູບ ເດີນທາງໂດຍທາງເຮືອ 7 ມື້ຈາກກຸງລາຊະຄຶ. ເມື່ອມາເຖິງເມືອງໄພສາລີ, ຝົນກໍຕົກໜັກ, ພັດພາຊາກສົບອອກຈາກໝູ່ບ້ານໄປຈົນໝົດສິ້ນ. ພະພຸດທະເຈົ້າໄດ້ເຮັດນ້ຳມົນໃສ່ບາດ ແລະ ກໍມອບໃຫ້ພະອານົນໄປປະພົມທົ່ວເມືອງ, ໂລກໄພໄຂ້ເຈັບກະຫ່າງຫາຍບຳລາບໄປ. ດັ່ງນັ້ນ, ຄົນໂບລານ ແລະ ຄົນອີສານຈຶ່ງຖືເປັນປະເພນີໃນການເຮັດບຸນຊຳຮະໃນຊ່ວງເດືອນ 7 ຂອງທຸກໆປີມາຈົນເຖິງປັດຈຸບັນນີ້. ການເຮັດບຸນຊຳຮະຄືການຊຳລະລ້າງມົນທິນ ຫຼື ສິ່ງສົກກະປົກໃຫ້ສະອາດສະອ້ານ, ປາສະຈາກມົນທິນ ຫຼື ຄວາມມົວໝອງ, ເອີ້ນວ່າຊຳລະ ຫຼື ພາສາອີສານວ່າຊຳຮະ. ສິ່ງຄວນເອົາໃຈໃສ່ໃນການຊຳລະໃຫ້ສະອາດນັ້ນ ມີຢູ່ນຳກັນສອງຢ່າງສອງປະການຄັບ, ຄືຄວາມສົກກະປົກພາຍນອກ ໄດ້ແກ່ຮ່າງກາຍ, ເສື້ອຜ້າ, ທີ່ຢູ່ອາໄສ ແລະກະຄວາມສົກກະປົກພາຍໃນ ຄືຈິດໃຈທີ່ມີຄວາມໂລບ, ຄວາມໂກດ, ຄວາມຫຼົງ ອັນເປັນສິ່ງທີ່ເປັນອະກຸສົນ ຫຼື ເປັນມູນເຫດຂອງຄວາມບໍ່ດີບໍ່ງາມ ທີ່ເຮັດໃຫ້ຈິດໃຈຂອງຄົນເຮົາໂສກເສົ້າໝົນໝອງໄດ້. ບຸນທີແປດ ຄືບຸນເຂົ້າພັນສາ ທີ່ເຮັດກັນໃນຊ່ວງເດືອນ 8 ເປັນບຸນສຳຄັນຕໍ່ຄົນອີສານ ແລະກະຄົນໄທ ຊຶ່ງຕົງກັບມື້ແຮມ 1 ຄ່ຳເດືອນ 8 ເປັນຊ່ວງທີ່ພະສົງອົງຄະເຈົ້າຈຳພັນສາ ເພື່ອສຶກສາທຳວິໄນ, ບໍ່ຕ້ອງເດີນທາງໄປຄ້າງຄືນ ຫຼື ຄ້າງແຮມຢູ່ໝ່ອງໃດ. ມີຄວາມເຊື່ອວ່າການເຮັດບຸນໃນເດືອນນີ້ຊິໄດ້ກຸສົນມາກ. ເປັນຊ່ວງທີ່ພະມີເຈດຕະນາສ້າງບຸນ ແລະ ສັ່ງສົມບາລະມີ ເພື່ອໃຫ້ຈິດໃຈແນ່ວແນ່ໃນຄຳສອນຂອງພະພຸດທະສາສະໜາ. ການເຮັດບຸນກັບພະທີ່ມີເຈດຕະນາດີ ຈຶ່ງຖືວ່າໄດ້ອານິສົງຫຼາຍ. ຊາວອີສານຈຶ່ງໃຫ້ຄວາມສຳຄັນກັບການເຮັດບຸນນີ້. ມູນເຫດແຫ່ງການເຮັດບຸນເຂົ້າພັນສາ ມີເລື່ອງເວົ້າເລື່ອງເລົ່າໃນວັດສູປະນາຍິກະຂັນທະກະວ່າ ພິກສຸບໍລິສັດທ່ຽວໄປສູ່ຊົນນະບົດ ບໍ່ມີເວລາພັກຜ່ອນທັງລະດູຮ້ອນ, ລະດູໜາວ ແລະ ລະດູຝົນ, ໂດຍສະເພາະລະດູຝົນ ໄດ້ຢຽບຍ່ຳເຂົ້າກ້າປະຊາຊົນເສຍຫາຍ, ສັດນ້ອຍໃຫຍ່ພອຍຖືກຢຽບຍ່ຳໄປນຳ. ພະອົງຈຶ່ງຊົງບັນຍັດໃຫ້ພະພິກສຸຈຳພັນສາ 3 ເດືອນໃນຊ່ວງລະດູຝົນ, ບໍ່ໃຫ້ໄປພັກແຮມຄ້າງຄືນຢູ່ໝ່ອງອື່ນ. ຖ້າໄປພັນສາຊິຂາດ ຕ້ອງອາບັດທຸກກົດ, ເວັ້ນແຕ່ກໍລະນີຈຳເປັນ ເຊັ່ນ ບິດາມານດາປ່ວຍເປັນຕົ້ນ, ແຕ່ຕ້ອງໃຫ້ກັບມາພາຍໃນ 7 ມື້ ພັນສາຈັ່ງຊິບໍ່ຂາດ. ດັ່ງນັ້ນ ເມື່ອລະດູເຂົ້າພັນສາ ຊາວບ້ານອີສານຊິມີການຕຽມທຽນເພື່ອໄປຖວາຍວັດ, ລວມທັງເຄື່ອງປັດໄຈໄທຍະທານຕ່າງໆ, ໂດຍສະເພາະເຄື່ອງສຳລັບໃຊ້ໃຫ້ແສງສະຫວ່າງ. ແມ້ປັດຈຸບັນຊິມີຄວາມຈະເລີນກ້າວໜ້າ, ແຕ່ກໍຍັງຮັກສາຮີດຄອງເດີມ ໂດຍການນຳທຽນ ແລະ ກະຕະກຽງນ້ຳມັນ ທູບທຽນໄປຖວາຍ ເພື່ອໃຫ້ພິກສຸສາມະເນນໄດ້ຈຸດບູຊາພະພຸດທະຄຸນ, ພະທຳມະຄຸນ ແລະ ພະສັງຄະຄຸນຕະຫຼອດພັນສາ ແລະ ອີກຢ່າງໜຶ່ງຄືການຖວາຍຜ້າອາບນ້ຳຝົນ ເພື່ອໃຫ້ພະພິກສຸສົງໄດ້ໃຊ້ນຸ່ງອາບນ້ຳໃນໜ້າຝົນ. ຊຶ່ງໃນສະໄໝພຸດທະການນັ້ນ ພະພຸດທະເຈົ້າພິກສຸໃຊ້ພຽງສາມຜືນ ຄືສັງຄາຕິ, ຜ້າຫົ່ມ ແລະ ຜ້ານຸ່ງ. ແຕ່ພໍອາບນ້ຳບໍ່ມີຜ້າປ່ຽນອາບ ຈັ່ງເປືອຍກາຍອາບນ້ຳ. ເມື່ອນາງວິສາຂາຮູ້ຈັ່ງຊັ້ນ ຈຶ່ງໄດ້ນຳຄວາມທູນພະພຸດທະເຈົ້າ ຢາກຂໍຖວາຍຜ້າອາບນ້ຳຝົນແດ່ພະພິກສຸ. ທ່ານຈຶ່ງອະນຸຍາດ ແລະ ໃຫ້ພິກສຸໃຊ້ຜ້າອາບນ້ຳຝົນເປັນວັດປະຕິບັດເປັນຕົ້ນມາ. ບຸນທີເກົ້າ ຄືບຸນເຂົ້າປະດັບດິນ ຫຼືວ່າບຸນເດືອນເກົ້າ ສຳຄັນຕໍ່ຊາວອີສານ ເພາະມີຄວາມເຊື່ອສືບຕໍ່ກັນມາດົນນານວ່າ ມື້ແຮມ 14 ຄ່ຳເດືອນເກົ້າ ເປັນມື້ທີ່ປະຕູນະລົກເປີດ, ຍົມພະບານຊິປ່ອຍຜີນະລົກອອກມາຢ້ຽມຍາດໃນໂລກມະນຸດຄືນດຽວໃນຮອບປີ. ຈຶ່ງພາກັນຈັດຫໍ່ເຂົ້າຫໍ່ນ້ຳໄວ້ໃຫ້ແກ່ຍາດຕິພີ່ນ້ອງທີ່ຕາຍໄປແລ້ວ. ເຊື່ອວ່າເປັນບຸນທີ່ອຸທິດໃຫ້ກັບຜີບັນພະບຸລຸດ ເພື່ອໃຫ້ເກີດຄວາມຢູ່ເຢັນເປັນສຸກ. ມູນເຫດແຫ່ງການເຮັດບຸນນີ້ມີເລື່ອງເວົ້າເລື່ອງເລົ່າໄວ້ໃນທຳມະບົດວ່າ ຍາດຂອງພະເຈົ້າພິມພິສານໄດ້ໄປກິນຂອງສົງ, ພໍຕາຍໄປແລ້ວກໍໄປເກີດໃນນະລົກ. ຄັນພະເຈົ້າພິມພິສານຖວາຍທານແກ່ພະພຸດທະເຈົ້າແລ້ວ ບໍ່ໄດ້ອຸທິດສ່ວນບຸນສ່ວນກຸສົນໃຫ້ແກ່ຍາດທີ່ຕາຍໄປ, ພໍຕົກກາງຄືນ ພວກຍາດທີ່ຕາຍໄປກະພາກັນມາສະແດງຕົນເປັ່ງສຽງເປັນຕາຢ້ານ ໃຫ້ປາກົດໃກ້ໃນພະລາຊະນິເວດ. ພໍລຸງເຊົ້າກະໄດ້ສະເດັດໄປທູນຖາມພະພຸດທະເຈົ້າ, ພະອົງໄດ້ທູນເຫດໃຫ້ຊົງຊາບ. ພະເຈົ້າພິມພິສານຈຶ່ງໄດ້ຖວາຍທານອີກ ແລ້ວໄດ້ອຸທິດສ່ວນບຸນສ່ວນກຸສົນໄປໃຫ້ກັບຍາດຕິພີ່ນ້ອງທີ່ລ່ວງລັບດັບຫາຍ ໃຫ້ໄດ້ຮັບສ່ວນກຸສົນ. ການເຮັດບຸນເຂົ້າປະດັບດິນຈຶ່ງເປັນການເຮັດເພື່ອອຸທິດສ່ວນບຸນສ່ວນກຸສົນແກ່ຍາດຕິພີ່ນ້ອງທີ່ລ່ວງລັບເສຍຊີວິດໄປແລ້ວ. ໂດຍຊາວອີສານມີການຕຽມອາຫານຖວາຍພະສົງອົງຄະເຈົ້າ ແລະກະຫໍ່ເຂົ້າປະດັບດິນທີ່ເອີ້ນວ່າຫໍ່ເຂົ້ານ້ອຍ ໂດຍໃຊ້ໃບຕອງຫໍ່ເຂົ້າໜຽວກັບເນື້ອປາ, ເນື້ອໄກ່, ເນື້ອໝູ ຫຼືວ່າອາຫານຕາມມີຕາມເກີດນັ້ນລະຄັບ. ຂອງຫວານຂອງຄາວ, ນ້ຳອ້ອຍ, ກ້ວຍສຸກ, ຜົນລະໝາກລາກໄມ້ ຕາມທີ່ພໍມີພໍຫາໄດ້. ພ້ອມກັບໝາກພູບູລີມຽກ ຫໍ່ໃສ່ໃບຕອງ. ໃນຊ່ວງຕອນເຊົ້າມືດ ຊາວບ້ານກໍຊິນຳສິ່ງທີ່ຕຽມໄວ້ໄປວາງຕາມທີ່ຕ່າງໆ ພ້ອມກັບຈຸດທູບຈຸດທຽນບອກກ່າວ. ການເຮັດບຸນເຂົ້າປະດັບດິນເປັນການສອນໃຫ້ຄົນຮູ້ຈັກລະລຶກນຶກເຖິງບຸນຄຸນ ຫຼື ສະແດງຄວາມກະຕັນຍູຮູ້ຄຸນ ເປັນການຕອບແທນຜູ້ມີພະຄຸນ ແມ້ວ່າເພິ່ນຊິລ່ວງລັບດັບຂັນໄປແລ້ວ ແລະ ຍັງຖືເປັນການຝຶກຝົນຈິດໃຈໃຫ້ເປັນຜູ້ໃຫ້ ຫຼື ເປັນຜູ້ເສຍສະຫຼະແກ່ຜູ້ຍາກໄຮ້, ສິ່ງມີຊີວິດທັງຫຼາຍທີ່ຕ້ອງອົດຢາກຫິວໂຫຍ ອາດຊິເດີນຜ່ານມາຍັງບໍລິເວນທີ່ວາງຫໍ່ເຂົ້ານ້ອຍນີ້ໄວ້ຕາມທາງ. ເປັນການຊຳລະລ້າງຄວາມຕະໜີ່ຖີ່ໜຽວ, ຄວາມເຫັນແກ່ໂຕໃນຈິດໃຈຂອງຄົນເຮົາໄດ້ເປັນຢ່າງດີ. ບຸນທີ 10 ຄືບຸນເຂົ້າສາກ ຫຼື ບ້ານເຮົາເອີ້ນວ່າບຸນເດືອນ 10 ເປັນບຸນທີ່ເຮັດຂຶ້ນເພື່ອອຸທິດແກ່ຜູ້ຕາຍ ຫຼື ເປດ ໂດຍມີເວລາຫ່າງຈາກການເຮັດບຸນເຂົ້າປະດັບດິນ 15 ມື້. ເປັນເວລາທີ່ເປດຕ້ອງກັບໄປຢູ່ທີ່ຂອງຕົນ, ຊຶ່ງການເຮັດບຸນໃນເດືອນ 9 ແລະ ເດືອນ 10 ມີລັກສະນະຄ້າຍຄຶງກັນ. ການຫໍ່ເຂົ້າສົ່ງໃຫ້ບັນພະບຸລຸດ ຫຼື ຍາດຕິພີ່ນ້ອງຂອງຜູ້ເຮັດບຸນ ແລະ ເປດບໍ່ມີຍາດ. ຊາວອີສານໃຫ້ຄວາມສຳຄັນກັບການເຮັດບຸນນີ້ເປັນອັນມາກ, ເພາະເຊື່ອວ່າຜີບັນພະບຸລຸດຊິມີຄວາມຫິວ, ກຳລັງລໍຮັບສ່ວນບຸນຈາກຍາດຕິພີ່ນ້ອງ. ເມື່ອເຖິງງານບຸນຈັ່ງເຮັດກັນດ້ວຍຄວາມສັດທາ. ການເຮັດບຸນເຂົ້າສາກນີ້ເປັນເລື່ອງທີ່ຄົນອີສານໃຫ້ຄວາມສຳຄັນເປັນຢ່າງມາກ, ເພາະຖືມີຄວາມເຊື່ອທີ່ວ່າໃນມື້ຂຶ້ນ 15 ຄ່ຳເດືອນ 10 ເປັນມື້ທີ່ພະຍາຍົມພິບານເປີດຂຸມນະລົກໃຫ້ສັດນະລົກໄດ້ມາຮັບສ່ວນບຸນສ່ວນກຸສົນຈາກຍາດຕິພີ່ນ້ອງທີ່ຢູ່ໃນໂລກມະນຸດ. ຕັ້ງແຕ່ທ່ຽງຄືນມື້ຂຶ້ນ 14 ຄ່ຳ ໄປຈົນເຖິງທ່ຽງຄືນຂຶ້ນ 15 ຄ່ຳ. ດັ່ງນັ້ນ ເມື່ອພວກເປດ ຫຼື ສັດນະລົກເຫຼົ່ານັ້ນມາຮັບສ່ວນບຸນສ່ວນກຸສົນຈາກຍາດຕິພີ່ນ້ອງທີ່ຢູ່ໃນໂລກມະນຸດແລ້ວ, ພວກທີ່ໄດ້ຮັບສ່ວນບຸນສ່ວນກຸສົນຈາກການເຮັດບຸນເຂົ້າສາກນີ້ ກໍຊິພາກັນອວຍພອນໃຫ້ລູກຫຼານຢູ່ເຢັນເປັນສຸກ, ມີຄວາມອຸດົມສົມບູນດ້ວຍສິ່ງທີ່ຕ້ອງການ ແລະ ປາດຖະໜາ. ໃນທາງຕົງກັນຂ້າມ, ຖ້າມາແລ້ວເກີດບໍ່ໄດ້ສ່ວນບຸນອີ່ຫຍັງເລີຍ, ກໍຊິນ້ອຍເນື້ອຕ່ຳໃຈວ່າລູກຫຼານບໍ່ໃສ່ໃຈ, ກໍຊິສາບແຊ່ງລູກຫຼານທີ່ບໍ່ເອົາໃຈໃສ່, ລືມຜູ້ມີພະຄຸນ. ຄວາມເຊື່ອນີ້ຈັ່ງມີຄວາມສຳຄັນຕໍ່ການສອນຂອງຄົນອີສານ ທີ່ບໍ່ໃຫ້ທອດຖິ້ມຜູ້ມີພະຄຸນ, ໂດຍສະເພາະພໍ່ແມ່, ຍາດມິດ, ສາຍໂລຫິດ ຄວນໄດ້ຮັບການເອົາໃຈໃສ່ຈາກລູກຫຼານ ທັງໃນຂະນະມີຊີວິດຢູ່ ແລະ ຫຼັງຈາກລົ້ມເສຍຫາຍຕາຍເສຍຈາກໄປແລ້ວ. ບຸນທີ 11 ຄືບຸນອອກພັນສານັ້ນລະຄັບ, ເປັນມື້ຂຶ້ນ 15 ຄ່ຳເດືອນ 11 ຖືເປັນມື້ອອກພັນສາ, ວັນປະວານາຂອງພະສົງອົງຄະເຈົ້າ. ເປັນບຸນທີ່ມີຄວາມສຳຄັນສະເພາະ, ເພາະເຊື່ອວ່າພະສົງໄດ້ຢູ່ຈຳພັນສາຄົບຖ້ວນໄຕມາດ 3 ເດືອນແລ້ວ, ຍ່ອມມີຄວາມບໍລິສຸດຜຸດຜ່ອງ, ມີຈະລິຍະທຳງົດງາມ. ຊາວອີສານເຊື່ອວ່າເຮັດບຸນແລ້ວເໝືອນກັບໄດ້ບຸນຈາກນິໂຣດສະມາບັດ. ບຸນອອກພັນສາມີຄວາມສຳຄັນແຍກອອກເປັນສອງສ່ວນ ຄື ພິທີສົງ ແລະ ພິທີຄາລະວາດ. ສຳລັບພິທີສົງນັ້ນ, ພະພຸດທະເຈົ້າອະນຸຍາດໃຫ້ພະທີ່ຈຳພັນສາຄົບໄຕມາດສາມາດສັນຈອນໄປໃນໝ່ອງຕ່າງໆໄດ້ຕາມຄວາມຕ້ອງການ. ແຕ່ທີ່ສຳຄັນຄືພະພິກສຸເມື່ອຢູ່ນຳກັນໃນແຫ່ງດຽວກັນເປັນເວລາດົນ, ໂອກາດກະທົບກະທັ່ງກັນ, ບໍ່ພໍອົກບໍ່ພໍໃຈກັນ, ເກີດຄວາມຂຸ້ນເຄືອງແກ່ກັນຍ່ອມມີເປັນທຳມະດາ. ພະອົງຈັ່ງໃຫ້ຖືມື້ອອກພັນສາເປັນມື້ມະຫາປະວາລະນາ ເພື່ອໃຫ້ສົງໄດ້ປະວາລະນາຕົນກັບຄະນະສົງນຳກັນວ່າ ຕໍ່ໄປນີ້ຫາກທຳຜິດພາດປະການໃດ, ຂໍໃຫ້ແນະນຳ ຊິໄດ້ປັບປຸງ, ເຊິ່ງສາມາດກ່າວຕັກເຕືອນກັນໄດ້. ສ່ວນດ້ານຄາລະວາດທີ່ໃຫ້ຄວາມສຳຄັນກັບພິທີກຳນັ້ນ ເພາະເຊື່ອກັນວ່າການເຮັດບຸນກັບພະທີ່ອອກພັນສາແລ້ວ ຊິໄດ້ບຸນກຸສົນຫຼາຍ, ເນື່ອງຈາກພະທີ່ຢູ່ຄົບຖ້ວນໄຕມາດ ມີຄວາມໝັ້ນຄົງໃນທຳປະຕິບັດ, ຈັ່ງມີການເຮັດບຸນຕັກບາດເທໂວຂຶ້ນໃນຊ່ວງມື້ອອກພັນສາ ແລະ ບາງແຫ່ງອາດມີການໄລ່ເຮືອໄຟ, ຈັດງານລອຍກະທົງ ຫຼື ແຫ່ປາສາດເຜິ້ງອີກນຳ. ແລະ ເຫດທີ່ຕ້ອງເຮັດບຸນຕັກບາດເທໂວໃນມື້ອອກພັນສາ ເພາະຖືເອົາເຫດການສະເດັດລົງຈາກສະຫວັນຂອງພະພຸດທະເຈົ້າ ທີ່ເວົ້າເລົ່າວ່າ ພະພຸດທະເຈົ້າຊົງມີຄວາມຕ້ອງການໂປດພະມານດາທີ່ສະຫວັນຄົດໄປຢູ່ສວງສະຫວັນແລ້ວ ຊົງໄປຈຳພັນສາຢູ່ໝ່ອງຫັ້ນຈົນຄົບໄຕມາດ ຈັ່ງກັບເມືອງມະນຸດ. ມີພຸດທະສາສະນິກະຊົນໄປລໍຮັບຖ້າໃສ່ບາດ, ຈຶ່ງເຮັດໃຫ້ຜູ້ທີ່ບໍ່ສາມາດເຂົ້າໃກ້ໃສ່ບາດໄດ້ ຈຶ່ງມີການໂຍນເຂົ້າໃສ່ບາດ, ເຮັດໃຫ້ເກີດປະເພນີຕັກບາດ ແລະ ໂຍນເຄື່ອງໄທຍະທານ. ດັ່ງນັ້ນ ພໍເຖິງມື້ 15 ຄ່ຳເດືອນ 11 ຊາວບ້ານກໍຊິຮ່ວມກັນເຮັດບຸນຕັກບາດເທໂວທີ່ວັດ ແລະ ຟັງທຳ. ສ່ວນກາງຄືນກໍຊິມີການຈຸດປະທີບໄຕ້ທຽນ ເພື່ອຄວາມສະຫວ່າງໄສວ ແລະ ຈຸດປະທັດເພື່ອເປັນການສະເຫຼີມສະຫຼອງ. ບຸນທີ 12 ຄືບຸນກະຖິນ. ກະຖິນກະມາຈາກໄມ້ສະດຶງທີ່ໃຊ້ສຳລັບຂຶງຜ້າ ເວລາຊິຫຍິບຜ້າຈີວອນພະໃຫ້ສະດວກຂຶ້ນ, ຈຶ່ງເປັນທີ່ມາຂອງຜ້າກະຖິນ ຄືຜ້າຈີວອນ, ສະບົງ ຫຼື ຜ້ານຸ່ງຫົ່ມທີ່ຊິນຳໄປຖວາຍພະ. ບຸນກະຖິນຄືບຸນທີ່ຕ້ອງນຳເຂົ້າໄປຖວາຍພະເປັນສຳຄັນ, ເປັນບຸນຕາມປະເພນີສຸດທ້າຍຂອງຊາວອີສານ ທີ່ຕ້ອງນຳຈີວອນໄປຖວາຍໃນການ ຫຼື ທີ່ເອີ້ນວ່າເທດສະການກະຖິນ. ເປັນປະເພນີທີ່ມີຄວາມສຳຄັນຕໍ່ຊາວອີສານ ເພາະເຊື່ອວ່າຊິໄດ້ອານິສົງແກ່ຜູ້ເຮັດບຸນຢ່າງມາກ, ຊິໄດ້ຖວາຍຈີວອນໃຫ້ແກ່ພິກສຸທີ່ຄົບໄຕມາດ, ເປັນບຸນທີ່ຢູ່ໃນຊ່ວງເຂົ້າໃໝ່ປາມັນ. ມູນເຫດຂອງການເຮັດບຸນເວົ້າວ່າ ສະໄໝພຸດທະການມີພະພິກສຸເມືອງປາຖາຈຳນວນ 30 ຮູບ ເດີນທາງໄປເຝົ້າພະພຸດທະເຈົ້າ ເຊິ່ງປະທັບຢູ່ທີ່ເຊຕະວັນມະຫາວິຫານ. ເນື່ອງຈາກການເດີນທາງໃກ້ມື້ເຂົ້າພັນສາ, ຫົນທາງໄລຍະໄກ ບໍ່ສາມາດໄປເຖິງພະເຊຕະວັນມະຫາວິຫານໄດ້ ຈົນເຖິງກຳນົດເຂົ້າພັນສາກ່ອນ, ຈຶ່ງໄດ້ຢຸດຈຳພັນສາຢູ່ທີ່ເມືອງສາເກດ. ພໍອອກພັນສາຊິຟ້າວເດີນທາງເຂົ້າເຝົ້າພະພຸດທະເຈົ້າ, ແຕ່ໄລຍະທາງໄກ ພ້ອມກັບຊ່ວງລະດູຝົນ ຈີວອນຈັ່ງປຽກ. ເຖິງພະເຊຕະວັນມະຫາວິຫານ ກໍພາກັນເຂົ້າເຝົ້າພະພຸດທະເຈົ້າທັນທີ. ພະອົງເຫັນພະທັງຫຼາຍປຽກ ຈັ່ງມີພຸດທະບັນຍັດໃຫ້ພິກສຸສະແຫວງຫາຜ້າ ແລະ ຮັບຜ້າກະຖິນໄດ້ ມີກຳນົດ 1 ເດືອນ ນັບຕັ້ງແຕ່ແຮມ 1 ຄ່ຳເດືອນ 11 ເຖິງມື້ວັນເພັນເດືອນ 12. ດ້ວຍເຫດນີ້ຈັ່ງມີປະເພນີທອດກະຖິນສືບທອດຕໍ່ກັນມາຈົນເຖິງປັດຈຸບັນ. ຈາກຈາຣີດການເຮັດບຸນທັງ 12 ເດືອນຂອງຊາວອີສານ ຊິເຫັນໄດ້ວ່າເປັນການເຮັດບຸນທີ່ກ່ຽວຂ້ອງກັບພະສົງໂດຍຕົງ, ປະກອບດ້ວຍບຸນເຂົ້າກຳ, ບຸນເຂົ້າຈີ່, ບຸນພະເວດ, ບຸນເຂົ້າພັນສາ, ບຸນອອກພັນສາ, ບຸນກະຖິນ. ສ່ວນການເຮັດບຸນທີ່ກ່ຽວກັບການປະກອບອາຊີບ, ການຂໍພອນ ຫຼື ບວງສວງສິ່ງສັກສິດໃຫ້ດົນບັນດານຄວາມອຸດົມສົມບູນທາງທຳມະຊາດ ປະກອບດ້ວຍບຸນຄູນລານ, ບຸນບັ້ງໄຟ, ການເຮັດບຸນທີ່ກ່ຽວກັບຂວັນກຳລັງໃຈຂອງການດຳລົງຊີບ, ກ່ຽວຂ້ອງກັບຄວາມເຊື່ອທີ່ວ່າສິ່ງສັກສິດຊິອຳນວຍຄວາມສຸກ ແລະ ສະຫວັດດີພາບໃຫ້ແກ່ຕົນ ແລະ ຄອບຄົວ, ກະປະກອບດ້ວຍບຸນສົງການ ແລະ ກະບຸນຊຳຮະ. ສ່ວນການເຮັດບຸນກ່ຽວກັບຄວາມກະຕັນຍູ ຊິເນັ້ນກ່ຽວກັບການເຮັດບຸນອຸທິດສ່ວນກຸສົນເປັນສຳຄັນ ຄືບຸນເຂົ້າປະດັບດິນກັບບຸນເຂົ້າສາກ. ການເຮັດບຸນຕາມຮີດຄອງຂອງຄົນອີສານ ເປັນກິດຈະກຳທີ່ສະແດງໃຫ້ເຫັນເຖິງຄວາມສຳພັນລະຫວ່າງຄົນໃນຊຸມຊົນທຸກລະດັບ, ສະທ້ອນໃຫ້ເຫັນເຖິງວິຖີຊີວິດຄວາມເປັນຢູ່ຂອງຊາວອີສານ ທີ່ດຳລົງຊີບຢູ່ໃນສັງຄົມກະເສດຕະກຳ ຕາມສະພາບແວດລ້ອມທາງທຳມະຊາດທີ່ແຫ້ງແລ້ງກັນດານ. ໂດຍໃນຄວາມເຊື່ອຕໍ່ການດຳເນີນຊີວິດມີຄວາມຜາສຸກ ແລະ ຄວາມຈະເລີນຮຸ່ງເຮືອງເກີດຂຶ້ນແກ່ຄອບຄົວ ແລະ ບ້ານເມືອງ, ກໍຕ້ອງມີການປະກອບພິທີກຳ, ມີການເສ້ນສວງບູຊາສິ່ງສັກສິດທັງຫຼາຍ, ຊຶ່ງເປັນຄວາມເຊື່ອໃນທາງພະພຸດທະສາສະໜາ ແລະ ປະເພນີນິຍົມພື້ນບ້ານ. ເປັນປະເພນີທີ່ຄົນໃນຊຸມຊົນມີໂອກາດຮ່ວມກັນເຮັດບຸນເຮັດທານ ປະຈຳທຸກໆເດືອນຂອງຮອບປີ, ໂດຍຜົນທີ່ໄດ້ຮັບກໍຄື ທຸກຄົນຊິໄດ້ມີເວລາເຂົ້າວັດ ແລະ ກໍໃກ້ຊິດກັບຫຼັກທຳທາງພະພຸດທະສາສະໜາ. ດັ່ງນັ້ນ, ຄະຕິຄວາມເຊື່ອໃນວິຖີຊີວິດຄວາມເປັນຢູ່ທີ່ກ່ຽວພັນກັບການກະເສດ ຫຼື ສ້າງຂວັນກຳລັງໃຈຕໍ່ການດຳລົງຊີວິດຊາວອີສານ ຈັ່ງມີງານບຸນພື້ນບ້ານມາກມາຍ ຈົນໄດ້ຊື່ວ່າເປັນພູມິພາກທີ່ມີປະເພນີພື້ນບ້ານມາກທີ່ສຸດໃນປະເທດໄທ, ຊຶ່ງຖືກັນວ່າເປັນມໍລະດົກທາງວັດທະນະທຳທີ່ສືບທອດກັນຕໍ່ໆມາຈົນເຖິງປັດຈຸບັນ.